ܒܪܟ ܡܘܪ، ܐܒܘܢ ܡܝܩܪܐ، ܚܒܪ̈ܐ ܪܚܝܡ̈ܐ، ܙܡܪ̈ܐ، ܡܠܚܢܢ̈ܐ، ܐܘܡܬܢܝ̈ܐ، ܓܒ̈ܐ، ܚܘܝܕ̈ܐ، ܡܦܠܩܐ ܕܘܥܐ ܡܢ ܕܐܢ ܟܠܗ ܓܠܒܐ ܦܨܝܚܐ ܝܢܐ ܒܫܪܪܐ ܘܓܠܒܐ ܦܨܝܚܐ ܝܢܐ ܠܝ ܙܡܝܢܘܬܐ ܕܐ ܚܒܪ̈ܢܐ ܐܝ ܢܘܪܙ ܘܣܘܢܕܪ. ܒܫܪܪܐ ܐܘ ܡܕܢܐ، ܒܠܟܐ ܡܪܝܠܟܘ ܐܬܡܠ، إنه ܢܥܝܡܐ ܐܢܐ ܒܕܐ ܠܝ ܒܫܪܪܐ ܪܫܡܐ، ܟܕ ܟܕܥܝܬܘ ܓܠܒܐ ܡܢܝܟܘ، ܒܠܟܐ ܦܠܩܚ ܠܢ ܠܟܘ ܕܐ. ܘܐܝ ܚܘܒܐ ܕܝܡܘܣ ܟܐ ܩܒܠܐ ܒܝ ܗܘܐ، ܚܙܐ ܗܘܐ ܠܝ ܚܒܪ̈ܢܐ ܪܒܐ، ܘܥܒܕܐ ܦܠܚܐ ܓܘܪܓ ܟܐܟܢ، ܓܘܙܦ ܡܠܟܝ، ܪܝܐܕ ܢܨܪܐܠܠܗ، ܐܘܣ ܐܒܪܗܡ، ܚܒܪ̈ܢܐ ܓܠܒܐ ܪܒܐ ܥܒܕܝ ܗܘܘ ܐܬܢ ܠܘ مركز ثقافي ܒܝܬܐ ܕܝ ܡܪܕܘܬܐ. ܓܠܒܐ ܒܠܐ ܒܝ ܡܘܣܝܩܐ. ܒܣ ܕܘ ܫܪܪܐ ܠܐ ܡܕܐ ܦܐܫܢ ܥܠ ܪܫܡܐ، ܒܒܝ ܡܫܓܥ ܠܗ ܠܝ ܗܘܠ ܩܠܒܝܢܐ الشوعيات ܘܙܥܘܪܐ ܢܥܝܡܐ ܒܝ ܬܙܡܪ̈ܝܬܐ ܚܕܬ̈ܐ. ܐܒܘܢ ܦܘܠ، ܚܒܪܐ ܚܒܝܒ، ܚܒܪܐ ܐܘܣ ܐܒܪܗܡ، ܓܠܝܠ ܟܐܟܢ، ܫܡܥܝܬܘ ܟܠܝܟܘ ܡܛܡܐ ܝܩܕܢܐ ܒܝ ܡܘܣܝܩܐ. ܘܒܕܐ ܠܝ 1973 ܟܕ ܚܕ ܙܡܪܐ هاوي، amateur، ܟܡܒܠܫ. ܘܚܒܪ̈ܢܐ ܕܝ ܡܛܟܣܬܐ ܐܬܘܪܝܬܐ ܕܝܡܘܩܪܛܝܬܐ ܗܢܢ ܕܡܫܓܥ ܠܝ. ܕܢܝܐܠ ܫܒܘ، ܚܢܐ ܠܗܠܘ، ܓܢܓܠܘ ܣܛܝܦܘ، ܚܒܪ̈ܢܐ ܓܠܒܐ. ܠܐ ܟܦܫܢܐ ܗܪܟܐ. ܡܪܢ ܒܘ ܙܡܪܐ، ܒܬܪܟܐ ܒܕܐ ܠܝ ܒܘ تلحين، ܐܙܝܢܐ ܣܡܚܐ ܣܝܕ ܒܒܝ ܡܘܠܦ ܠܗ ܠܝ ܐܝ ܢܘܛܐ، ܐܡ مقامات، ܐܢ إيقاعات. ܟܬܒ ܠܝ ܡܕܐ ܓܠܒܐ ܩܛܪܐ ܪܒܐ ܒܝ ܡܘܣܝܩܐ. ܠܐ ܝܕܥܢܐ ܡܗܠܟܢܐ ܥܠ ܪܝܬܡ، ܥܠ إيقاع. ܡܢ ܝܘ إيقاع؟ ܡܢ ܚܒܪܐ ܕܒܥܪܒܝ وقع. ܟܡܐ ܢܦܠܬ ܐܘ ܡܕܐ، ܒܬܪ ܒܦܪܢܣܝ. ܐܘܟܝ؟ ܟܡܐ ܢܦܠܬ ܐܘ ܡܕܐ، ܛܩ، ܛܩ، نقطة ܕܡܝܟ ܢܚܬܘ، ܛܩ، ܛܩ. ܐܘ ܡܕܢܐ ܡܢܘܟ ܠܙܡ ܝܠܦܢܐ ܐܝ ܢܘܛܐ. ܐܝ ܢܘܛܐ ܓܫܪܝܐ ܐܘ ܩܛܪܢܐ ܕܝܕܝ، ܕܠܝܡܝ ܡܗܠܟܢܐ ܥܠ إيقاع. ܟܕ ܓܠܒܐ ܚܒܪ̈ܢܐ ܙܡܪ̈ܐ، ܡܘܣܝܩܪ̈ܐ ܕܟܢܦܠܝ ܒܦܘܕܢܐ. ܡܕܠܐ ܠܝ ܡܘܣܝܩܐ ܘتلحين، ܒܬܪܟܐ ܥܒܪܢܐ ܒܘ توزيع موسيقي ܕܟܡܝܢܐ ܠܗ harmonization، orchestration، instrumentation. ܒܬܪܟܐ ܢܩܐ ܡܕ ܥܒܪܢܐ ܒܝܗ ܥܡܘܩܐ، ܒܠܫܢܐ ܢܩܐ ܒܘ تاريخ ܕܝ ܡܘܣܝܩܐ ܥܬܝܩܬܐ، ܬܘܪܟܝܬܐ، ܥܪܒܝܬܐ، ܕܘܪܝܦܝ، ܒܚܪܬܐ ܗܘܠ ܡܛܝܢܐ ܠܘ ܕܪܓܐ ܕܘ ܪܘܚܢܐ. ܓܠܒܐ ܦܨܝܚܐ ܝܢܐ ܒܫܪܪܐ ܒܝܢ ܕܐ ܚܒܪ̈ܢܐ. ܟܕܥܢܐ ܠܘ ܚܒܪܐ ܕܘ ܐܣܝܐ ܕܡܪ ܠܗ ܥܠ ܫܟܣܦܝܪ، ܟܬܠܗ ܚܒܪܐ ܫܟܣܦܝܪ، ܟܐܡܪ: كل من لا يسمع الموسيقى ولا يسمع الأصوات الهارمونية المتآلفة فهو أهل للغدر والخيانة. احذروا من إنسان كهذا. ܟܠ ܚܕ ܕܠܐ ܟܫܡܥ ܡܘܣܝܩܐ خاين ܝܘ، ܗܘܝ ܡܘܪܐ ܒܝܢܗ. ܠܫܢܝܢܐ ܓܠܒܐ ܐܘܠܨܝܬܐ ܐܝ ܡܘܣܝܩܐ، ܒܣ ܟܒܥܢܐ ܟܠܢ ܕܟܬܚܪܬܘ إنه ܡܢ ܝܘ ܐܝ ܡܘܣܝܩܐ. ܡܢ ܝܘ ܐܫܡܐ ܕܡܘܣܝܩܐ، ܡܐܝܟܐ ܐܬܝ ܚܒܪܐ ܕܡܘܣܝܩܐ. ܛܡܐ ܟܚܙܝܢܐ ܐܘ ܚܒܪܐ ܕmusic، طبعا ܒܐܢܓܠܝܙܝ ܒܠܫܢ ܕܐܘܪܘܦܐ ܟܠܗ، ܡܢ ܚܒܪܐ ܕܡܘܙܝܣ ܒܘ ܝܘܢܝܐ. ܒܣ ܐܘ ܡܗܢܐ ܐܘ ܕܥܪܝܕܐ ܠܘ ܚܒܪܐ ܣܘܪܝܝܐ ܥܬܝܩܐ ܙܡܪ. ܚܒܪܐ ܙܡܪ ܒܘ ܟܬܒܐ ܩܕܝܫܐ، ܟܒܝ طبعا ܡܚܝܢܐ ܠܗ ܗܪܟܐ، ܒܘ ܟܬܒܐ ܩܕܝܫܐ ܒܘ ܕܝܬܝܩܝ ܥܬܝܩܐ. ܟܐܡܪ ܗܘܐ ܟܠ ܩܘܠ ܙܡܪ، ܘܟܠ ܙܢܝ ܙܡܪ. طبعا ܒܘ ܥܒܪܝܐ. ܒܘ ܣܘܪܝܝܐ ܥܝܢܝ ܡܕܐ. ܘܟܠ ܙܢܐ ܙܡܪܐ. إذن ܐܘ ܚܒܪܐ ܕܙܡܪܐ، ܒܬܪܟܐ ܡܕܐܬܢ ܡܬܪܓܡܐ ܡܘ ܣܘܪܝܝܐ، ܡܘ ܐܪܡܝܐ، ܘܟܡܝܠܗ Biblical Hebrew، ܡܬܪܓܡܐ ܠܘ ܝܘܢܝܐ ܒܘ Septuagint، ܟܬܫܘ ܐܝ ترجمة سبعينية، ترجمة ܫܒܥܝܢܝܬܐ، 70 ܐܠܘܦ̈ܐ، ܥܠ 70 ܝܘܡ̈ܐ، ܡܬܪܓܡܐ ܐܘ ܚܒܪܐ ܕܙܡܪܐ، ܐܘ ܙܡܪܐ، ܐܘ ܙܡܪܐ، ܕܟܕܥܝܢܐ ܠܗ ܟܠܝܢܐ، ܡܬܪܓܡܐ ܠܚܒܪܐ ܕܡܘܣܝܣ، ܘܡܘܙܝܟܐ، ܘܡܘܙܝܟܐ. ܘܟܒܝ ܩܪܝܢܐ ܠܗ ܗܪܟܐ، ܩܪܝܢܐ ܠܗ ܟܡܠܬܐ ܗܢܝܒܠ، معلش. ܕܢܝܐܝܠ ܕ2 ܟܐܡܪ، ܘܩܝܡܝܢ ܗܘܘ ܠܩܒܠ ܨܠܡܐ ܕܐܩܝܡ ܢܒܘܟܕܢܨܪ ܡܠܟܐ. ܘܟܪܘܙܐ ܩܪܐ ܒܚܝܠ ܘܐܡܪ ܠܟܘܢ ܐܡܪܝܢ ܥܡܐ ܘܐܡܘܬܐ ܘܠܫܢ̈ܐ ܒܫܥܬܐ ܕܫܡܥܝܬܘܢ ܩܘܠ ܩܪܢܐ، ܝܥܢܝ ܙܪܢܝܐ، ܩܪܢܐ ܘܡܫܪܘܩܝܬܐ ܘܩܝܬܪܐ ܘܟܢܪܐ ܘܨܦܘܢܝܐ ܘܟܠ ܙܢܝ ܙܡܪܐ. إذن ܐܘ ܟܬܒܐ ܩܕܝܫܐ ܘܥܬܝܩܐ، ܕܟܠ ܚܕ ܡܘ ܥܡܢܐ ܒܪܝܬܐ ܕܟܡܗܝܡܢ ܒܘܗ، ܡܢܝ ܐܘ ܥܡܝܕܢ ܡܓܒܝܢܐ ܐܘ ܚܒܪܐ ܕܙܡܪܐ، ܙܡܪܐ، ܙܡܪ، ܟܬܫܘ ܒܥܒܪܝܐ، ܕܡܬܪܓܡ ܠܘ ܝܘܢܝܐ. طبعا ܐܘ ܡܕܢܐ ܓܠܒܐ ܐܘܠܨܝܐ، ܒܣ ܐܘ ܕܥܪܝܕܐ ܠܝܟܐ ܠܘ ܚܒܪܐ ܐܟܕܝܐ. ܠܐ ܒܣ ܟܠܝܢܐ ܣܘ ܐܪܡܝܐ، ܠܐ. ܐܘ ܚܒܪܐ ܕܟܬܫܘ ܡܘ ܐܪܡܝܐ ܥܬܝܩܐ ܘܡܘ ܥܒܪܝܐ، ܐܨܠܝܕܐ ܙܡܪܘ، ܙܡܪܘ. ܠܙܡ ܦܨܚܝܢܐ ܡܟܝܦܝܢܐ ܥܠ ܡܕܢܐ. ܐܘ ܫܪܫܝܕܐ ܙܡܪܘ ܘܙܡܪܘ. ܘܡܛܡܐ ܐܘ ܚܒܪܢܐ ܡܘ ܐܟܕܝܐ، ܐܘ ܐܟܕܝܐ ܒܝܢ ܬܪܝ ܩܘܣܬ ܡܢ ܝܘ، ܡܥܢܝܐ ܝܕܝ Assyrian ܘBabylonian، ܐܬܘܪ ܘܒܒܠ، ܟܕܡܪ ܠܝ ܥܕܘ ܐܣܝܘ ܒܫܒܛܘ. ܘܗܢܐ ܡܕܝ ܫܪܘܪܐ ܝܘ، ܠܝܬ عليه مجادلة، ܘܡܕܝ ܕܡܪ ܠܝ ܗܪܟܐ، طبعا ܟܬܠܢ Professor Richard Dumbrill، ܚܙܝܢܐ ܟܬܘܢܘ ܡܢ British Museum، ܒܝܬ ܥܬܝܩܘܬܘ ܒܠܢܕܢ. ܗܢܐ ܠܘܢܘ ܟܬܒ ܠܝ، ܘܠܘܟ ܡܢܘ ܚܡܐ ܝܬܝܒܐ. بروفيسور ܕܟܘܒܐ دكتوراه ܠܐ ܝܠܝܦܐ ܒܒܪܝܬܘ. ܗܘ ܟܬܒ ܠܗ ܐܘ ܡܕܢܘ، ܘܟܝܬܘ ܚܕ ܐܚܪܢܐ ܡܥܕܪܘܢܘ ܐܫܡܗ Irving Finkel، ܘܕܟܝܬܘ ܡܘܕܥܢܘܬܘ ܕܡܪ ܠܢ ܐܘ ܥܕܘ ܐܘ ܫܪܫܢܘ ܕܡܪܟܐ ܡܘܦܩ ܠܢ ܙܡܪ، ܡܠܦܢܘ ܪܒܘ ܐܫܡܗ Terence Mitchell. Terence Mitchell ܚܕ musicology ܪܒܘ. إذن ܐܚܢܢ ܟܬܠܢ ܕܘܢܐ غلبة، ܟܒܥܢܐ ܕܡܢܘܟܘܢ ܡܗܢܝܢܘ ܟܠܝܢܐ ܒܘ ܡܕܢܘ، ܒܣ ܟܠܘܙܡ ܐܚܢܢ ܕܘܝܢܐ ܟܫܝܪ̈ܐ ܘܪܗܛܝܢܐ ܒܬܪ ܕܘ ܡܕܢܘ. ܠܘܝܢܐ ܕܡܝܟ̈ܐ. ܟܝܬܘ ܕܘܢܐ غلبة ܐܘܠܨܘܝܐ. طبعا ܗܪܟܐ ܟܠܢ ܚܙܝܢܐ، ܟܕ ܡܕܝ ܚܙܝܢܐ ܟܘܬܘ ܛܡܘ ܕܢܝܐܝܠ 3، ܘܟܒܥܢܐ ܟܠ ܚܕ ܡܢܝܟܘ ܒܬܪܟܐ ܩܕܪܝܬܘ ܥܒܪܝܬܘ ܒܕܬܐ، ܒܘ computer ܚܙܝܬܘ، ܒܟܬܒ̈ܐ ܩܕܝܫ̈ܐ ܚܙܝܬܘ ܐܘ ܡܕܢܘ ܕܟܡܝܢܐ ܠܗ. ܚܙܝܢܐ ܛܡܘ ܟܬܒ ܠܢ Septuagint، ܝܥܢܝ ܐܝ ترجمة ܫܒܥܝܢܝܬܘ ܕܡܫܝܚܘ، ܕܡܬܪܓܡ ܡܘ ܟܬܒ ܡܪ ܠܢ، ܠܘ ܝܘܢܘܝܘ، ܝܥܢܝ ܡܘ ܪܘܡܘܝܘ، ܡܘ ܣܘܪܝ ܥܬܝܩܘ، ܘܡܬܪܓܡ ܗܘܝ ܚܒܪܐ ܕܙܡܪ، ܘܚܒܪܐ ܛܡܘ ܟܚܙܝܢܐ ܡܘܙܝܟܘ. إذن ܟܬܠܢ ܛܡܘ ܐܘ source ܐܘ ܡܒܘܥܘ Terence Mitchell، ܘܗܢܘ ܡܕܝ ܡܬܒܬܘ ܝܘ. ܟܝܒܘܟ ܡܟܡܠܬ ܡܪ ܠܢ ܛܡܘ ܐܡ ܡܒܘܥ̈ܐ ܟܬܠܢ ܐܢܐ Assyriologist، ܟܬܠܢ طبعا Ann Kilmer، ܗܬܝ ܡܠܦܢܝܬܘ ܪܒܬܘ ܡܢ 55 ܫܢ̈ܐ ܐܕܝܘܡ ܒܠܟܐ ܡܛܝܘ ܠ80 ܫܢ̈ܐ، ܘܗܢܝ ܟܠܗ ܡܚܬܢܐ ܒܘ internet، ܐܫܝ ܡܐ ܡܪ ܠܝ ܡܠܦܢܘ حبيب موسى ܒܘ ܡܕܢܘ، Richard Dumbrill، Ann Kilmer، ܟܬܠܢ ܕܘܢܐ غلبة ܒܫܪܘܪܘ، ܘܟܝܬܘ ܟܬܘܒ̈ܐ ܟܡܬܒܬܝ، ܘܚܕ ܕܘܒܥ ܕܡܐ ܟܡܚܢܘܢܐ. ܟܬܠܢ ܐܡ ܡܠܦܢܐ Marcel Duchamp 1997 ܡܚܣܝܘ، ܚܕܘ ܡܠܦܢܝܬܘ ܒܠܓܝܟܐ ܥܡܪܐ 90 ܫܢ̈ܐ ܡܝܬܘ، ܘܗܝ ܙܐ ܥܒܕ ܠܗ ܥܠ ܐܘ ܡܕܢܘ، ܒܣ ܐܘ ܡܕܝ ܕܡܪ ܠܢ إنه ܟܝܬܘ ܐܘ ܩܝܬܘܪܘ ܫܘܡܝܪܘܝܘ ܥܬܝܩܘ. ܕܟܬܠܗ ܡܪ ܠܢ ܒܘ ܗܢܘ، ܟܬܠܗ ܬܫܥܘ ܝܬܪ̈ܐ، ܟܝܬܘ ܡܢܗ ܟܬܠܗ ܫܒܥܘ ܝܬܪ̈ܐ، ܘܡܪ ܠܢ ܐܝ ܝܬܪܐ، ܐܘ ܝܬܪܘ ܡܢܝܘ ܡܥܢܝܐ ܝܕܝ إنه ܗܘ وتر. Okay؟ ܘܡܪ ܠܢ ܥܕܘ ܒܘ ܫܒܛܘ ܡܫܓܝܘ ܠܝ إنه ܒܘ ܫܘܡܝܪܘܝܘ ܥܬܝܩܘ ܐܫܡܗ ܨܗ. ܐܫܡܗ ܨܗ. ܘܒܘ ܫܒܛܘ ܙܐ ܡܪ ܠܝ إنه ܚܒܪܘ ܕܘ عود ܘܚܒܪܘ ܕܩܝܫ ܓܘܕܝ. ܦܐܕܝ ܐܘ ܚܒܪܘ ܕܩܝܫ ܕܟܬܝܘ ܩܝܣ، ܩܝܣܘ، ܩܝܣܐ، ܟܠܢ ܕܟܕܥܝܢܐ ܠܗ. إذن ܐܚܢܢ ܟܬܠܢ ܫܪܫܐ ܥܬܝܩܐ ܘܠܐ ܐܬܝܢܐ ܡܝ ܗܘܐ. ܗܬܝ ܠܘܙܡ ܕܥܝܢܐ ܠܗ. طبعا ܟܬܠܢ ܗܪܟܐ ܐܢܐ ܫܡܘܢ̈ܐ، ܚܙܝܢܐ ܗܪܟܐ Akkadian Babylonian scales. ܟܝܬܘ ܢܘܫ̈ܐ ܟܒܥܝ ܡܓܠܛܝ ܠܢ ܐܘ ܡܕܢܘ ܕܡܝܠܬ ܠܢ ܬܡܕܝ. ܠܘ ܟܝܬܘ. ܐܘ ܡܕܢܘ ܟܠܗ ܟܡܬܒܬ ܠܗ ܘܟܠܗ ܒܟܬܘܝܘ ܡܚܬܘܝܘ. ܟܘܬܘ Akkadian Babylonian scale. ܚܙܝܢܘ ܚܒܪܐ ܕܐܫܪܬܘ، ܥܕܘ ܐܒܘܢܐ ܡܫܓܐ ܠܗ ܥܠܗ. ܚܙܝܢ ܟܡܪ ܢܘܪܡܢ ܟܝܬܡܘ closed. ܟܕܥܝܢܐ ܒܘ عربي ܐܬܝ ܚܒܪܐ ܕكتم وكظم ܘܒܘ ܡܕܢܚܘܝܘ ختام. ܚܘܬܡܐ، ܟܕܥܝܢܐ ܡܕܢܘ. إذن ܛܡܘ، ܚܙܝܢܐ ܐܢܒܘܒܘ، ܟܕܥܝܢܐ ܒܘ ܣܘܪܝܘ ܟܡܝܢܐ ܠܗ، ܐܢܒܘܒܘ، ܐܢܒܘܒܐ، ܘܥܝܢܝ ܙܡܢܝ ܟܡܝܢܐ ܠܗ ܐܢܒܘܒܘ عربي. إذن ܐܘ ܫܪܫܐ ܕܡ ܐܢܒܘܒܘ. ܟܬܠܢ ܦܝܬܘ، ܦܬܝܚܘ، ܦܬܝܚܘ. ܡܢ ܚܒܪܐ ܕopen، ܟܬܠܢ ܢܝ ܕܩܒܠܝ ܘܚܒܪܐ ܕܩܒܠܝ مقابل. ܚܙܝܢܐ ܐܘ middle. ܢܝܫ ܓܒܪܐ ܥܝܢܝ ܡܕܟ. ܚܙܝܢܐ ܗܪܟܐ rise. ܚܙܝܢܐ ܩܒܠܝܬܘ ܗܫ مقابل ܝܘ. إذن ܐܫ ܫܪܫܢ̈ܐ ܚܙܝܢܐ ܡܩܐ ܩܪܝܢܐ ܠܘ ܡܥܪܒܘܝܘ، ܘܒܥܝܢܝ ܙܡܢܘ ܠܘ ܛܘܪܘܝܘ. ܫܪܫܐ ܟܠܗ ܟܡܬܒܬܝ ܠܗܘܢ ܐ professorܝܐ. Richard Dumbrill، Ann Kilmer ܘܓܠܒܐ ܡܠܦܢ̈ܐ ܪܒܐ ܕܐܕܝܘܡ ܕܟܬܢܐ ܗܢܐ ܒساحة. ܟܝܒܝ ܕܡܢܘ ܟܝܬܘ طبعا ܟܢܘܫܬܘ ܐܫܡܗ ܐܝܟܘܢܝܐ. ܟܠ ܬܪܬܝ ܫܢ̈ܐ ܟܡܘܛܢ، ܟܠ ܫܬܐ ܥܕܘ ܟܡܘܛܢ ܟܬܐ ܟܢܘܫܝܐ ܘܟܡܫܓܘܠܝ ܒܡܘܣܝܩܐ ܕܘ ܥܡܘ، ܕܘ ܡܕܢܚܘ. ܣܘܪܝܐ، ܕܠܒܢܢ، ܕܡܝܢܐ مثلا ܒܡܨܪ، ܡܢ ܟܝܬܘ ܡܕܘܢ̈ܐ ܥܬܝܩ̈ܐ ܕܘ ܝܘܢܢ. ܦܐ ܐܫܡܗ ܐܝܟܘܢܝܐ، ܗܢܝ ܟܠ ܫܬܘ ܟܝܬܘ ܐ professorܝܐ ܘܟܡܫܓܘܠܝ ܥܠ ܐܝ ܡܘܣܝܩܐ. ܡܟܡܠܝܢܐ ܐܘ ܡܕܝ، ܗܪܟܐ ܡܪܢ ܐܡܝܠܗ. ܟܬܠܢ ܚܒܪܐ مثلا ܐܪܝܟܬܘ، ܕܟܬܝܘ ܐܪܝܟܬܘ. ܟܠܢ ܟܦܗܡܝܢܐ ܠܗ. ܟܘܬܘ a long flute. ܢܝܐ ܐܪܝܟܘ. ܛܡܘ ܙܡܪܘ to sing. ܟܬܠܢ ܙܡܪܘ singer. ܐܢܒܘܒܘ ܐܢܐ ܩܐ ܟܬܠܢ ܚܪܝܢܘ، ܟܬܠܢ ܡܪܠܢ ܐܢܒܘܒܘ، ܟܬܠܢ ܐܒܘܒܘ. ܟܬܠܢ ܠܠܬܚ ܒܬܪܟܐ ܚܠܚܠܬܘ، drum. ܕܟܡܝܢܐ ܠܗ ܒܘ عربي خلخلة. ܘܐܣܝܘ ܟܡܪܠܗ ܚܫܚܫܐ. ܓܘܝܢܐ ܒܩܡܫܘ ܟܡܝܢܐ ܠܗ ܚܫܚܫܐ. ܐܝ ܚܫܚܫܐ ܘܚܠܚܠܐ ܘܚܠܚܠܐ ܘܗܢܐ ܗܢܘ ܟܠܗ ܐܘ ܫܪܫܐ ܕܝ ܐܟܕܘܝܘ. ܕܟ ܚܙܝܢܐ ܛܡܘ ܚܠܚܠܬܘ. ܒܘ ܠܥܙܐ ܡܕܢܚܘܝܘ ܟܡܝܢܐ ܚܠܚܠܐ. ܐܝ، ܐܢܘ ܒܣ ܠܐ ܟܒܥܢܘ ܓܠܒܐ ܥܡܘܩܐ، ܒܣ ܟܒܥܢܘ ܡܢܘ ܟܪܝܘ. ܐܚܢܢ ܒܩܡܫܘ ܟܡܝܢܐ ܠܗ ܚܫܚܫܐ ܘܟܡܝܢܐ ܠܗ دف ܘܕܦܘ. ܒܣ ܗܪܟܐ ܐܘ ܗܢܘ ܐܘ ܫܪܫܘ ܚܠܚܠܬܘ. ܝܥܢܝ ܠܐ ܟܡܝܢܐ ܡܕܝ ܦܘܕܘ. ܘܡܝܢܐ ܢܩܐ ܐܬܝܘ فيلم ܥܬܝܩܘ ܪܫܕܐ ܒܙܐ ܐܫܡܗ خلخال حبيبي. ܐܘ ܫܪܫܘ ܡܛܡܘ ܝܘ، ܟܘܬܘ drum ܟܪܟܐ. ܟܬܠܢ ܚܒܪܐ ܕܒܟܝܬܘ، ܐܝ ܡܥܢܝܐ ܕܒܟܝܬܘ. ܚܙܝܢܐ ܡܩܐ ܟܫܒܗ ܒܟܝܬܘ، ܝܥܢܝ ܒܟܝܬܘ ܘܝܠ ܘܝܠ. ܚܙܝܢܐ ܐܘ ܚܒܪܐ ܟܝܘ. ܟܬܒܗ ܚܕܘ ܒܡܕܝܕ ܒܟܝܬܘ ܡܥܕܕܘܢܝܬܘ ܒܥܙܘܬ ܟܬܒܗ ܟܡܦܟܝ ܗܘܐ ܢܘܫ̈ܐ. ܚܕܘ ܒܩܡܫ ܠܗ ܥܝܢ ܡܕܐ. ܟܠܝܢܐ ܟܕܥܝܢܐ ܐܘ ܡܕܢܘ ܒܘܢܢ ܥܠܘܡܝܬܘ. ܡܟܡܠܝܢܐ ܚܒܪܐ ܕܫܠܫܬܘ، ܟܕܥܝܢܐ ܫܠܫܬܘ ܬܠܘܬܘ ܝܘ، ܡܬܠܝܬܘܝܬܘ ܐܘ ܬܠܝܬܘܝܘܬ. Third string ܚܙܝܢܐ، ܝܥܢܝ ܐܘ ܝܬܪܘ ܕܬܠܘܬܘ. ܫܠܫܠܬܘ ܗܢܘ ܡܪܠܗ ܡܢܝܘ ܒܘ ܐܟܕܘ ܝܘ. ܟܬܠܢ ܪܒܘܬܘ، ܪܒܝܥܝܬܘ، ܪܒܝܥܝܬܐ. ܚܙܝܢܐ fourth string. ܚܙܝܢܐ ܚܡܣܘ، ܝܥܢܝ ܚܡܫܘ. ܐܘܟܝ؟ ܚܡܣܘ ܚܙܝܢܐ fifth string. ܩܠܘ، ܘܡܢ ܗܪܟܐ ܚܒܪܘ ܟܒܥܢܘ ܟܠܝܢܘ ܣܘ ܚܒܪܢܘ ܕܓܠܒܐ ܡܕܐ ܐܠܨܘܝܘ. ܡܩܡ 1710 ܫܢ̈ܐ ܚܙܝܢܐ ܒܨܘܪܝܬ ܬܒܝ ܕܡܝ ܗܘܐ ܥܕܥܝܕܘ، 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 ܡܚܒܪܐ ܕܥܝܕܘ، ܥܕܥܝܕ. ܥܘܕ ܗܢܝ ܟܡܘܫܐ ܦܐܫ ܡܚܬܘ ܚܒܪܐ ܕܓܠܐ، ܒܠܫܢ ܕܒܪܝܬܘ ܟܠܗ، ܒܨܘܪܝܬ ܬܒܝ. ܐܘ ܚܒܪܐ ܡܚܒܪܐ ܕܓܠܐ، ܩܠܘ، ܡܚܒܪܐ ܕܩܘܠܘ، ܟܡܝܢܐ ܩܘܠܘ ܥܝܬܘܢܘܝܘ. ܩܘܠܘ ܥܝܬܘܢܘܝܘ، ܝܥܢܝ ܙܡܘܪܘ ܥܝܬܘܢܘܝܘ ܐܘ ܡܕܢܘ. ܘܡܢ ܡܛܒܪ ܒܠܒܢܢ ܟܡܝ ܠܘ ܐܘܡܘܪܘ ܟܡܝ ܠܗ ܩܘܠ. ܡܚܒܪܐ ܕܟܘܡܪ. ܐܘܟܝ؟ ܡܚܒܪܐ ܕܩܘܠ ܘܩܘܠܘ. ܘܟܡܝܢܐ، طبعا مترجم ܒܬܪܟܝ قول ܒܘ عربي. ܚܙܝܢܐ ܗܪܟܐ ܟܒܥܢܘ ܐܬܝܢܘ ܐܫܡܘܢܐ ܕܝܬܪܘ، ܐܫܡܘܢܐ ܕܢܐ ܐܠܘܗ̈ܐ ܥܬܝܩ̈ܐ. ܐܕܐ ܡܟܝ ܬܥܡܝܢܐ ܐܝܣܝܢܐ، ܒܪܬ ܕܘ ܡܠܦܘܢܝܕܢ ܘܟܘܗܢܝܕܢ ܐܘ ܡܝܩܪܘ، ܐܫܡܘ ܕܣܝܢܐ، ܐܫܡܘ ܕܘ ܣܗܪܘ ܝܘ. ܟܚܙܝܢܐ ܒܫܡܐ ܕܢܐ ܐܠܘܗ̈ܐ ܥܬܝܩ̈ܐ، ܟܚܙܝܢܐ ܗܪܟܐ ܣܝܢ، ܟܚܙܝܢܐ ܡܩܡ ܗܢܐ ܐܢܘ، ܐܢܠܝܠ ܘܒܪ ܕܘ ܚܒܪܘ ܝܥܩܘܒ ܘܕܝܘ ܩܝܕܢ ܐܘ ܪܚܝܡܘ. ܟܬܠܢ ܐܝܐ ܥܝܢ ܡܕܐ، ܐܠܗܬܘ، ܟܬܠܢ ܣܝܢ ܡܪܠܢ. ܐܝܕܢ ܐܫܡܘܢܐ ܕܢܐ ܐܠܘܗ̈ܐ ܥܬܝܩ̈ܐ ܡܪܠܢ، ܡ ܐܢܘ، ܐܢܠܝܠ ܘܐܝܐ ܘܣܝܢ ܐܫܡܘܢܐ ܥܬܝܩ̈ܐ ܕܝܬܪܝ ܟܡܚܬܝܘܢ ܥܠ ܐܘ ܩܝܬܘܪܘ. ܐܝܕܢ ܐܚܢܐ ܟܬܠܢ ܡܪܕܘܬܘ. ܒܣ ܟܠܘܙܡ ܟܪܟܝܢܐ ܘܡܒܚܒܫܝܢܐ ܘܦܪܚܬܝܢܐ ܥܠ ܐܘ ܡܕܐ. ܗܪܟܐ ܡܪܠܝ ܐܘ ܚܒܪܘ ܡܩܡ ܫܘܬܘ ܡܪܠܢ ܩܠܘ، ܩܘܠܘ، ܓܠܐ، sound، tune، ܒܘ ܫܟܠܢܘ ܡܪܠܢ ܩܘܠ، ܒܘ Lebanese ܟܡܝ ܠܗ ܡܕܢܘ. ܐܘ ܚܒܪܐ ܕsound ܟܒܥܢܘ ܒܣ ܟܠܝܢܘ ܓܒܗ، ܒܘ ܐܢܓܠܝܫܘ ܟܕܥܝܢܐ ܚܒܪܐ ܕsound، tune ܘtone ܘܒܘ ܫܟܠܢܘ tuning، ܕܘܙܢ، ܗܢܝ ܟܠ ܐܫ ܫܪܫܬܐ، ܡܘ ܫܪܫܘ ܕܡܪܠܢ tune، ܕܟܡܣܬܥܡܠܝ ܠܗ ܒܘ ܠܫܢܘ ܐܢܓܠܝܫܘ. ܒܣ طبعا ܐܫ ܫܪܫܬܐ ܕܟܕܥܪܗ ܠܩܠܘ، لأن هي ترجمة ܕܡܪܕܘܬܘ ܝܘ. ܕܥܪܢܘ ܒܬܪ ܡܘ ܡܕܢܘ، ܡܪܠܢ ܐܘ ܣܠܡ ܐܝܕܢ ܟܝܬܘ ܒܘ ܟܬܘܒܢܘ، ܟܝܬܘ Akkadian scale. ܡܢܝܘ Akkadian scale؟ ܐܕܝܢ ܐܝܕܢ ܡܪܠܢ ܐܘ ܣܒܠܬܘ ܐܟܕܝܬܘ. ܐܝܢܐ ܩܕ ܚܕ ܕܘܐ ܝܬܝܒܐ ܥܠ ܝܪܥܐ ܕܘܐ ܟܠܝ ܘܟܒܥ ܣܘܠܩ ܠܝ ܓܘܪܘ، ܡܢ ܟܒܥ ܠܗ؟ ܟܒܥ ܠܗ ܣܠܡ، ܣܒܠܬܘ. ܐܝܕܢ ܐܚܢܐ ܟܡܣܬܥܡܠܝܢܐ ܐܘ ܣܠܡܢܐ، ܐܘ ܣܠܡ ܩܒܘܝܘ ܡܪܠܢ monochord، mono ܚܕ ܝܘ، chord ܘܬܪܘ ܝܘ، dichord ܬܪܝ ܝܘ، trichord ܬܠܘܬܐ ܐܘ tritone ܟܡܝ ܠܗ. ܚܒܪܐ ܕtone ܙܐ نفس ܡܕܐ ܝܘ. Tetrachord ܐܪܒܥܘ ܝܘ. ܒܬܪܟܐ ܟܡܝ ܠܗ pentachord. ܘܒܘ ܫܟܠܢܘ hexa ܘsept ܗܘܠ ܫܒܥܘ. ܗܘܠ ܕܡܛܐ octo ܕܡܛܝ ܠܘ ܝܘܢܘܝܘ octo ܕܟܬܫܘ ܬܡܢܝܘ. ܐܘ ܟܡܝܢܐ ܠܗ octave ܓܠܒܐ ܡܚܪܘܢܐ. ܟܕ ܥܝܠܐ. ܐܝܕܢ ܟܬܠܢ ܦܝܬܓܘܪܣ ܚܕ ܡܝܘܢܘܝܐ ܕܟܬܘܐ ܥܐܫ ܒܨܘܪ ܘܒܨܝܕܐ ܘܒܝܒܠܘܣ ܒܓܒܝܠ ܒܠܒܢܢ، ܘܡܛܡܘ ܡܕܠܗ ܡܡܠܦܘܢܝܕܐ ܐܟܠ ܕܘܝ ܟܕ ܐܬܡܠ ܒܘ ܫܘܬܘ ܡܪܘܠܝ، إنه ܝܠܦ ܡܡܠܦܘܢܝܕܐ ܐܟܠ ܕܘܝ ܕܒܒܠ، ܕܟܬܘܢ ܓܠܒܐ ܟܫܝܪ̈ܐ ܒܪܝܕܝܬ ܒܘ mathematics. ܚܕ ܟܡܝ ܠܗ the father of mathematician، ܝܥܢܝ ܐܘ ܒܒܘ ܕܪܝܕܝܬ. ܘܒܥܝܢܝ ܙܒܢܘ ܡܫܬܣܘܢܘ ܪܒܘ ܒܡܘܣܝܩܐ، طبعا ܕܐܬܝܘ ܕܝܘܢܝܐ ܕܒܬܪܟܐ، ܘܕܡܕܠܗ ܐܘ ܝܠܦܘܢܝܕܐ ܟܠܗ ܡܒܒܠܘܢܝܐ. ܝܥܢܝ ܟܠܗ يفترض ܕܘܐ ܕܝܕܝܢܐ. ܦܗܢܘ ܐܫܡܗ Pythagorean ܟܬܠܗ heptatonism، hepta ܡܪܠܢ ܗܢܘ ܫܒܥܘ ܝܘ، ܘtone ܡܪܠܢ ܩܘܠܘ، ܝܥܢܝ ܩܘܠܘ ܕܫܒܥܘ ܐܘ heptachord. ܐܘ ܬܠܒܘܠܝܢܐ ܐܘ ܚܒܪܘ ܟܘܪܕܘܝܐ، ܒܣ ܠܐ ܟܘ ܟܘܪܕܘܝܘ. Heptachord طبعا ܐܘ ܗܢܐ ܐܦܘܪܣ ܥܬܝܩ̈ܐ ܝܢܐ، ܡܛܡܘ ܡܪܠܢ ܝܟ ܕܘ ܣܐ ܐܘ ܝܓܐ ܕܘܓܐ ܒܘ ܫܘܬܘ ܐܗ ܚܒܪܘܢܐ ܕܡܪܗ. ܦܝܬܓܘܪܣ ܐܘ ܦܝܬܓܘܪܣ ܗܢܘ ܟܡܚܟܢ قصة ܥܠܗ، ܟܡܝܢܐ ܩܐ ܡܠܚܘܢܘ ܒܫܘܩܘܗ، ܦܚܙܐ ܠܗ ܩܘܠܐ ܕܢܘܫ̈ܐ ܚܕܘܕܐ، ܛܩ ܛܝܩ، ܛܩ ܛܝܩ، ܟܡܛܩܛܩܝ. ܚܘܙܐ ܩܘܠܘ ܚܠܝܡܘ ܘܩܘܠܘ ܪܦܝܥܘ، ܕܘܡ ܛܐ ܒܘܡ ܦܐ. ܚܙܐ ܠܗ ܚܕ ܚܕ ܚܡܫܘ، ܚܕ ܚܡܫܘ، ܗܪ ܟܡܝܢܐ ܗܘܝ ܕܘ ܨܘܠ، ܕܘ ܨܘܠ. ܝܥܢܝ ܒܝܢ ܐܘ ܚܕ ܘܐܘ ܚܡܫܘ، ܟܝܬܘ ܒܝܢܬܝܗܝ انسجام، اندماج، ܟܝܬܘ ܒܝܢܬܝܗܝ ܟܡܝ ܠܗ consonance. ܐܘ ܚܒܪܐ son ܒܘ ܫܘܬܘ ܡܪܠܝ ܡܥܢܝܗ ܩܘܠܘ. Con ܒܘ ܠܬܝܢܝ ܐܘ ܒܘ ܣܦܢ ܟܕܥܝܬܘ ܥܡ. Consonance ܝܥܢܝ ܥܡ ܐܘ ܩܘܠܘ، ܒܘ ܥܪܒܝ ܟܡܝܢܐ ܠܗ تجانس ܐܘ تآلف. ܡܕܐ ܒܣܝܡܘ ܐܕܝܬ. ܘܟܬܠܢ ܐܘ ܚܪܘܢ ܕܟܬܫܘ عكس ܕܝܕܗ ܟܡܝܢܐ ܠܗ dissonance. مقابل ܕܘ ܩܘܠܘ ܕܠܐ ܟܘܬܐ ܒܣܝܡܘ. ܒܣ ܟܝܬܘ ܗܢ ܡܢܐ كوردات ܟܡܣܬܥܡܠܝ ܐܘ consonance ܘܐܘ dissonance. ܫܡܥ ܐܘ ܩܘܠܢܐ ܕܟܬ ܡܪܐ ܚܕ ܚܡܫܘ ܚܙܐ ܠܗ ܒܣܝܡܘ، ܒܬܪܟܐ ܚܙܐ ܠܗ ܚܡܫܘ ܬܡܢܝܘ، ܚܡܫܘ ܐܪܒܥܘ ܚܡܫܘ، ܬܟ، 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 ܚܙܐ ܠܗ ܐܘ ܩܘܠܐ ܟܐ ܒܣܝܡܘ، ܡܪܠܗ ܗܢܘ dissonance ܝܘ. ܒܘܫܟܠܢܘ ܟܬܒܠܢ ܗܪܟܐ blacksmith ܐܢܘ ܚܙܐ ܠܚܐ ܕܘܕܐ، ܐܢܘ ܩܨܐ، ܒܣ ܡܚܬܠܗ ܐܝܫܐ ܬܝܣܬܘ ܕܘ، ܡܠܢ ܕܘ ܕܝܣܒܠ 3، ܒܣ ܟܬܢܐ ܐܫܝܪ ܫܝܕܐ ܡܘܒܒܠܘܝܐ، ܡܟܠ ܕܘܝܐ ܕܒܘܒܠ. ܗܪܟܐ ܥܒܕܘ ܐܬܝܢܘ ܡܚܬܠܘ ܢܘܩܬܘ ܥܠ ܐܬܝܢܘ ܠܕܘܟܬܘ ܚܪܬܘ، ܟܬܒܢ ܥܒܕܘ ܗܪܟܐ ܐܡܫܘܚܝܘܬܘ. ܟܬܒܢ measurements. ܥܒܕܘ ܟܬܠܢ ܐܘ ܚܒܪܘ ܕܢܥܝܡܘ ܟܪܟܢܘ ܥܠܗ ܒܫܪܘܪܘ، ܥܒܪܝܢܐ ܠܓܘ ܕܝ ܥܕܬܘ ܣܘܪܝܝܬܘ. ܓܘ ܕܝ ܥܕܬܘ ܣܘܪܝܝܬܘ، ܒܘ ܫܒܛܘ ܐܝ ܡܠܦܘܢܝܬܘ ܡܪܠܗ ܡܝܕܐ ܐܘ ܚܒܪܘ ܚܒܝܒ ܡܕܥܪܠܗ ܥܠܗ. ܟܠܗ ܟܬܠܢ ܦܘܠܟܠܘܪ. ܐܘ ܡܝܕܐ ܕܟܬܠܢ ܟܠܗ ܦܘܠܟܠܘܪ، ܒܣ ܡܢܝܘ ܦܘܠܟܠܘܪܢܘ؟ ܟܬܠܢ ܐܘ ܡܘܕܝܠ ܕܬܚܫܦܝܘܬܘ ܬܪܡܝܢܠܗ ܡܘܐܠ. ܟܬܠܢ ܐܘ ܡܘܕܝܠ ܕܟܬܝܘ ܕܝ ܡܫܝܚܬܘ. ܘܟܬܠܢ ܐܘ ܡܘܕܝܠ ܕܟܬܝܘ ܗܝܫ ܦܘܠܟܠܘܪ، ܟܝܒ ܪܝܬܡ. ܟܬܠܢ ܐܬܪܝ ܪܝܬܡܢ̈ܐ. ܐܝܙܐ ܐܬܝܢܐ ܠܘ ܚܒܪܘ ܕܡܫܝܚܬܘ، ܕܥܪܝܢܐ ܠܐܫܝܪ ܫܝܕܐ، ܚܙܝܢܐ ܐܘ ܐܫܝܪ ܫܝܕܐ ܣܘܪܝܝܘ ܡܥܢܝ ܕܝ قياس. ܡܢܝܘ؟ قياس. ܐܘ ܚܒܪ ܕܡܫܚ، ܐܝܙܐ ܐܝܫܝܢ ܣܝܢܐ ܠܗ ܣܝܡ ܟܝܘ مساح، مسح، ܘܡܝܢܐ ܒܘ ܥܪܒܝ ܚܒܪ ܕمساحة. ܡܐ ܟܥܒܕܝ مساحة؟ ܟܕܥܝܬܘ ܐܘ مهندس ܝܘ. ܘܡܝܩܡ مهندس ܚܒܪܘ ܗܢܘ ܦܪܣܝ ܡܝܘܠܗ ܡܝܩܡ مساح. ܡܢܝܘ؟ ܝܥܢܝ ܟܡܐܟܠ ܝܪܥܘ، ܐܘ ܟܝܠܘ ܕܝܪܥܘ. ܦܐ ܐܘ ܡܝܕܢܘ، طبعاً ܡܬܪܓܡܐ ܘܚܒܪ طبعاً ܗܘܝ متر ܘܡܙܘܪ ܘܡܝܓܪ ܘܚܒܪܘ ܡܛܡܘ. ܐܝܙܢ ܐܘ ܚܒܪܘ ܡܠܢ ܡܫܚ. ܐܝܙܢ ܐܘ ܚܒܪܘ ܕܡܫܘܚܬܘ ܐܘ ܓܡܥܝܕܐ ܡܘܫܚܘܬܘ ܡܚܬܝܢܐ. ܐܝܠܘ ܟܘܒܐ ܬܪܝ ܣܘܟܘܠܐ. ܟܘܒܐ ܣܘܟܘܠܐ ܒܘ ܡܝܡܪܘ، ܚܕܡܝܢܐ ܡܘ ܪܐ ܢܝܬ ܪܐ ܚܐ ܡܥܠܐ، ܡܪܘܠܗ ܐܒܘܢ. ܘܐܝܢܐ ܩܕ ܟܡܝܢܐ مثلاً ܕܘܡ ܬܟ ܬܟ ܒܘ ܪܝܬܡ. ܐܘܟܝ؟ ܦܐ ܐܘ ܡܝܕܢܘ ܟܚܙܝܢܐ ܐܩܘܠܐ ܕܝ ܥܕܬܝܕܢ ܐܝ ܣܘܪܝܝܬܘ، ܟܠܗ ܡܘܫܚܘܬܘܢ ܘجمع ܘܦܠܘܪܠܝܣ ܘܗܢܝ ܟܠܗ ܒܝܠܘ ܡܣܐ، ܟܐܢ ܡܢ ܡܪܘܠܗ ܒܘ ܫܒܛܘ، ܐܢܘ ܒܝ ܥܕܬܘ ܡܢܥܝ ܗܘܘ ܡܝܕܐ ܕܟܘܒܐ ܙܡܘܪܘ ܘܡܘܣܝܩܐ. ܦܐ ܐ ܡܘܫܚܘܬܢܝ ܦܝܫܝ ܥܠ ܦܘܬܘ ܕܝܪܥܘ، ܠܐ ܠܛܚܡܢܝ ܡܢ ܛܝܪ، ܛܝܪܝ ܐ ܪܝܬܡܬ. ܒܣ ܐܝܢܐ ܩܕ ܫܡܥܝܢܐ مثلاً ܛܘܒܐ ܝܗܒܠܢ ܥܒܕܝܬܘ ܒܝܟ ܚܙܝܢܐ ܐܘ ضغط ܕܘ لحن ܟܘܒܐ ܐܘ ܪܝܬܡ. ܡܪܝ ܒܘ ܫܒܛܘ ܐܝܢܐ ܩܕ ܚܟܘ ܛܐܟ، ܒܬܪ ܒܘ ܦܪܢܣܝ ܕܟܢܘܦܠ، ܡܬܪܓܡܐ ܒܘ ܥܪܒܝ إيقاع، وقع يوقع إيقاعا ويوقع الإيقاع وتوقيع الإيقاع. ܐܝܙܐ ܡܢ ܚܒܪ ܕܢܦܘܠܘ ܟܢܘܦܠ ܡܝܕܐ. ܕܝܢܐ ܩܕ ܟܢܦܠܘ ܐܝ ܢܘܩܬܘ ܕܡܝܐ ܘܟܘܬܐ ܡܝܢܐ ܬܪܩ. ܐܝܙܢ ܚܙܝܢܐ ܟܠܗ ܗܪܟܐ ܓܒܝܢܐ، ܡܕܠܢ ܗܢܘ ܠܘܝܣ ܟܘܣܬܣ. طبعاً ܟܬܠܢ ܓܠܒܐ ܒܝܢ ܣܡܝܬ ܘܟܬܠܢ ܡܠܦܘܢ̈ܐ ܪܒܐ، ܒܣ ܐܢܘ ܡܕܠܝ ܗܪܟܐ ܠܘܝܣ ܟܘܣܬܣ، ܕܘ ܚܒܪܘ ܕܟ ܚܙܝܢܐ ܗܪܟܐ ܡܫܚ، ܚܙܝܢܐ ܡܙܘܪ، ܬܘܡܝܓܪ ܘܐܝܬ ܡܫܚ، ܘܚܙܝܢܐ ܒܘ ܫܟܠܢܘ ܘمساح ومهندس، ܟܠܗ ܒܚܬܘ ܝܢܘ. ܒܣ ܟܠܘܙ ܡܟܪܟܝܢܐ ܠܗ ܘܡܦܩܝܢܐ ܠܗ. ܘܒܘ ܫܟܠܢܘ ܡܘܫܚܘܬܘ ܘمشحوثو وقياس ܘܒܘ ܫܟܠܢܘ. ܘحتى ܟܝܬܘ ܕܟܬܘ ܙܐ ܟܡܠܐ ܛܘܠ ܘܛܘܠܢܣ، ܝܥܢܝ قد ܝܘܪܟܘ. ܘܒܠܟܐ ܟܘܒܐ ܕܘ ܡܝܢܐ ܢܦܘ ܚܒܪܐ ܕقد ܘجمعيܕܐ قدود حلبية مثله، لأنه ܟܡܝ هذا القد على هذا القد، ܝܥܢܝ ܐܘ ܗܩ ܩܝܣ ܟܕ ܗܩ ܩܝܣ ܝܘ. ܬܘܡܝܓܪ ܟܠܢ ܟܬܒܠܢ ܡܕܢܘ ܗܪܟܐ ܟܬܠܢ طبعاً ܐܘܓܝܢ ܡܢܐ ܘܡܠܦܘܢܝܕܢ ܐܘ ܪܒܘ ܟܠܕܘܝܘ، ܟܘܬܘ ܥܝܢܝ ܡܝܕܐ، ܒܘ ܫܟܠܢܘ ܚܙܝܢܐ ܟܘܬܘ مساحة، قياس، قد، وزن شعري، ܟܠܗ ܡܨܝܪܐ ܒܚܕܘܕܐ. ܐܘܟܝ، ܟܝܒܘܟ ܡܐ ܟܡܠܬ. ܟܬܠܢ ܗܘܠܢ ܡܬܠܐ، طبعاً ܗܪܟܐ ܟܬܠܢ ܛܘܒܐ ܝܗܘܢ، ܥܒܕܝ ܛܘܒܐ، ܟܠ ܟܬܒܠܝ ܙܐ ܗܪܟܐ، ܘتقطيعيܕܐ ܐܚܢܐ ܟܕܥܝܢܐ ܓܠܒܐ ܡܚܘܪܘܢܐ، ܕܟܕܥܝ ܐܘ إيقاع ܕܘ سماعي ثقيل. طبعاً ܐܢ ܡܪܠܢ ܐܬܘܪܟ ܡܕܐ ܟܠ ܡܝܕܐ، ܡܕܐ ܡܪܕܘܬܐ، ܡܢ ܝܘܢܘܝܐ، ܡܢ ܐܪܡܢܘܝܐ، ܡܟܝܟܐ ܕܗܕܘܝܐ، ܡܕܐ ܘܡܝܕܢܘ، ܒܣ ܐܫܝܪ ܫܝܕܐ ممكن ܕܘܝ ܡܝ ܥܕܬܘ ܣܘܪܝܝܬܘ ܐܪܬܘܕܘܟܣܝܬܘ. ܐܝܠܘ. ܐܝܢܐ ܩܕ ܟܘܬܢ ܟܡܣܬܥܡܠܝ ܐܘ إيقاع ܕܘ سماعي ثقيل، سماعي ܡܢ ܚܒܪܐ ܕܫܡܘܥܐ ܘܡܝܢܐ ܚܒܪܐ ܕܒܘ ܥܪܒܝ ܢܦܩ ܚܒܪܐ ܕسماع، أكيد ܓܠܒܐ ܡܐ ܡܠܦܘܢܐ ܟܕܥܝ، ܒܘ ܥܪܒܝ ܟܡܣܬܥܡܠܝ رقص السماح، ܘسماح ܗܘ ܘتصريف ܕܘ ܚܒܪܐ ܕسمع ܘܫܡܘܥܘ، ܘܡܝܢܐ ܡܘ ܣܘܪܝܝܘ ܫܡܥ. ܦܐ ܐܘ ܚܒܪܐ ܥܬܝܩܘ ܠܝ ܡܘܣܝܩܐ ܒܘ ܥܪܒܝ ܗܘ سماح، ܘܡܝܢܐ ܟܝܬܘ ܪܩܕܘ. ܐܝܠܘ ܐܘ ܚܒܪܘ ܕسماعي ثقيل، ܝܥܢܝ ܝܩܘܪܘ ܫܡܘܥܘ، ܝܩܘܪܘ ܕܟܬܫܝܘ ܥܨܪܘ، ܐܘ تقطيعيܕܐ ܚܡܫܘ ܥܡ ܚܡܫܘ ܟܣܘܝܡ ܥܨܪܘ. ܐܝܠܘ ܓܒܝܢܐ ܒܘ ܣܘܪܝܝܘ ܠܐ ܟܝܘܚܐ، ܓܒܝܢܐ ܒܘ ܣܘܪܝܝܘ ܐܪܒܥܘ ܥܡ ܐܫܬܘ، ܡܩܐ ܟܘܢ ܥܨܪܘ. ܐܬܪܝ ܒܘܬܐ ܩܡܘܝܐ ܛܘܒܐ ܝܢ ܥܒܕܬܐ ܡܢܘܛܘܠܝ، ܕܟ ܚܙܝܢܐ. ܡܕܥܪ ܠܢ ܗܬܝ ܫܒܩܘܠܘ ܡܠܦܘܢܘ، ܥܨܪܘ ܥܠ ܐܪܒܥܘ، ܒܣ ܡܕܥܪ ܠܢ ܗܬܝ. ܐܘܟܝ، على عيني. ܐܝܠܘ ܢܘܟܠܝܢܘ ܟܬܠܝ ܓܠܒܐ ܫܓܠܝ ܠܣܦܪܘ ܠܓܡܬܡ ܠܗ. ܐܢܘ ܓܠܒܐ ܡܩܨܩܨܢܘ ܫܓܠܝ، ܛܠܒܢܘ ܫܒܩܘܢܘ. طيب، ܟܬܝܢܘ ܠܘܟ ܥܨܪܘ ܥܠ ܐܪܒܥܘ. ܝܠܐ، ܡܦܗܡܢܘܟ ܫܟܠ ܚܪܝܢܘ. ܐܗ ܚܒܝܒܝ ܕܠܒܝܢܐ ܓܒܝ ܡܣܘ ܝܥܩܘܒ ܕܢܚܘ، 94، 95. ܐܝ. ܒܣ ܫܢܕܡܢܘ ܠܝ ܩܝ ܥܨܪܘ ܥܠ ܐܪܒܥܘ ܝܘ. ܐܚܐ ܒܕ ܠܒܝܢܐ ܓܒܝ ܡܣܘ ܘܝܥܩܘܒ ܕܢܚܐ ܚܒܝܒ̈ܐ، ܡܥܘܢܘܢ ܓܠܒܝ ܡܘܣܝܩܐ ܘܓܠܒܝ ܟܪܚܡܝܢܘ. ܦܐ ܐܝ قصة ܕܢ أوزان مركبة ܟܝܬܘ، simple measures، أوزان بسيطة، ܘ compound measures، ܕܟܬܢܐ أوزان مركبة. ܐܡ مركبة ܕܟܬܢܐ 5 ܘ10 ܘ15 ܘ9 ܒܫܟܠܢܘ. ܦܐ ܗܢܝ ܢܩܕ ܟܘܬܝ ܚܒܪ ܕܘ ܬܡܢܝܘ، ܐܫܬܐ ܥܠ ܬܡܢܝܘ، ܘ10 ܘ10 ܥܠ ܬܡܢܝܘ، ܘܬܡܢܝܬܐ ܟܚܙܠܐ ܟܝܟܐ، 4 ܥܠ 4 ܟܡܗܠܟܝ ܒܝܐ ܟܝܣܘ. ܩܝܡܢܐ ܓܒܪܢܘ ܣܡܠܝ ܐ ܬܡܢܝܘ ܩܨܠܝ ܦܠܓܐ ܗܘܝܘ 4. ܦܐ ܡܕܝ 10 ܥܠ 4 ܠܣܗܘܠܐ ܕܝܩܝ ܪܐ ܥܕܝܢܘܬܐ. ܘܡܝܢܐ ܗܪܟܐ ܐܘ ܩܘܠܢܐ ܕܡܢܘܬ ܠܝ ܩܕܡܘܝܘ، ܕܟܚܙܢܐ ܠܗ ܗܪܟܐ ܐܘ بيات. ܦܐ ܛܡܐ ܡܚܬ ܠܝ 10 ܥܠ 4، ܒܣ بين قوسين 4 ܥܠ 4، ܘܒܬܪܟܐ ܐܘ ܦܠܩܘ ܐܚܪܢܐ ܐܫܬܐ ܥܠ 4. ܦܐ ܐܝܢܐ ܩܕ ܟܝܒܝ ܩܡܢܘ. ܐܝ، معلش، معلش، okay. ܒܣ إنه ܠܫܢ ܕܒܥܢܐ ܡܚܘܝܢܘ، ܟܚܙܝܢܐ ܐܘ ܦܠܩܘ ܩܡܘܝܘ 4 ܝܘ، ܘܐܘ ܦܠܩܘ ܐܚܪܢܐ ܟܚܙܝܢܐ ܐܫܬܘ. ܦܠܓܐ ܕܢ ܐܫܬܘ، ܬܠܘܬܘ، ܬܠܘܬܘ، ܬܠܘܬܘ ܟܘܢ ܐܫܬܘ، ܕܟܬܝܘ ܬܪܝ فالسات ܥܡ ܚܕܘܕܐ ܕܘܡ ܬܟ ܬܟ، ܕܘܡ ܬܟ ܬܟ. إذن ܐܘ ܦܠܩܘ ܩܡܘܝܘ، ܐܢ ܐܪܒܥܘ ܟܝܒܢ مستعملين إيقاع وحدة، ܟܕܥܝܢܐ ܠܗ ܟܠܝܢܐ، ܘܟܠܝܢܐ stop، ܘܐܘ ܦܠܩܘ ܐܚܪܢܐ ܟܝܒܢ ܣܝܡܝܢܐ ܐܫܬܐ ܥܠ 4، ܬܪܝ ܦܠܩ̈ܐ ܕܡܢ ܡܠܢ ܕفالس. ܒܘ ܫܟܠܢܘ. ܐܘ ܒܝܬܘ ܐܚܪܢܐ ܥܝܢܝ ܡܕܐ ܟܬܝܢܐ ܕܐ ܬܠܘܬܐ ܗܪܟܐ ܟܘܝܢܐ ܚܡܫܘ ܘܚܡܫܘ ܟܘܢ 10 ܗܪܟܐ ܟܘܡܠ ܟܝܒܢ مستعملين ܐܘ إيقاع سماعي ثقيل، ܐܘ عربي ܘتركي. ܝܠܘ ܕܝܕܝܢܐ ܗܘܐ ܕܝܕܝܢܐ ܝܘ. ܗܢܝ ܡܕܘܢܐ ܥܬܝܩܐ ܟܪܘܟܘ ܥܠ ܐܘ ܡܐܡܪܢܘ، ܥܠ ܐܘ ܩܘܠܢܘ ܓܠܒܐ ܡܕܘܢܐ. ܦܐ ܐܘ إيقاع ܕܟܬܫܘ 10 ܥܠ 4 ܟܡܝܕܩ ܒܘ ܫܟܠܢܘ، ܡܩܕܡܘ ܠܝ ܡܝܩܡ ܬܪܝ ܬܠܘܬܐ ܝܪ̈ܚܐ ܥܡ ܣܝܢܐ ܡܪܘܓܐ ܒܘ ܫܟܠܢܘ ܕܟܚܙܝܢܐ ܠܗ ܐܘܟܐ. طبعا ܟܝܬܘ ܡܬܠܐ ܐܚܪܢܐ ܡܝܩܡ ܡܛܥܝܢܘ، ܘܣܝܘ ܡܫܝܥ ܠܗ ܠܝ ܥܡ ܚܒܪܘ ܚܒܝܒ، ܒܫܕܘ ܕܬܪܠܦܘ، ܐܣܝܕܐ ܕܝܕܐ ܦܨܚܢܘ ܡܗܢܝ ܠܗ ܓܠܒܐ ܝܪܘܚܘ ܕܟܬܠܗ ܝܥܢܝ ܓܘ ܕܝ ܡܪܕܘܬܘ ܣܘܪܝܬܘ، ܕܝ ܥܝܬܘܢܝܬܘ، ܝܥܢܝ ܟܝܒܝ ܕܡܢܘ ܠܚܝܕܘܝܐ ܒܫܪܘܠܘ ܦܘܬܐ ܘܒܬܪܐ ܘܡܥܕܝ ܠܗ ܟܕܡܢܘ ܠܩܡܘ ܥܡܘ. ܐܝܠܘ ܡܚܬ ܠܗ ريتمات ܘܓܠܒܐ ܦܨܛܢܐ ܡܝܢܐ، ܐܝܠܘ ܟܝܬܘ ܗܢ ܡܢ ريتمات، طبعا لازم ܚܕ ܕܘܥܪ ܥܠܝ ܥܠ ريتمات ܬܢܝ، okay، ܘܬܚܫܒܝܢܐ ܡܕܐ ܕܟܝܬܘ ܓܒܝܢܐ ܘܓܒܝܢܐ ܗܪܟܐ أصيل ܝܘ. ܟܬܠܗ مثلا ܥܢܝ ܕܬ ܒܡܫܝܚܘ ܠܘ ܬܟܪܝܠܟܘܢ. ܥܢܝ ܕܬ ܒܡܫܝܚܘ ܠܘ ܬܟܪܝܠܟܘܢ، ܚܙܝܢܐ ܛܡܐ ܕܟܬܘ ܐܫܬܘ ܝܘ، ܘܒܝܬܘ ܐܚܪܢܐ ܟܘܝ ܫܒܥܘ. ܡܐ ܩܘܕܪ ܙܘܡܪ ܥܢܝ. ܥܢܝ ܕܬ ܒܡܫܝܚܘ ܠܘ ܬܟܪܝ. ܒܣ stop. ܗܪܟܐ ܐܫܬܘ. ܒܬܪܟܐ. ܬܪܪܪܪܪܪ، ܬܪܐ، ܬܝܪܪܝܪܪ، ܗܘܢ ܫܒܥܘ. إذن ܐܫܬܘ ܘܫܒܥܘ ܡܠܦܘܢ، ܗܘܢ 13. إذن ܐܚܢܐ ܟܬܠܢ. ܕܥܪܢܐ ܠܘ ܐܘܣܝܘ ܢܩܚܪܬܘ. ܗܐ؟ ܠܘ، ܗܢܘ غير ܡܕܐ، ܝܘ ܕܡܪ ܠܝ، ܒܣ ܟܡܐ ܟܡܠܝ، ܐܝ. ܛܘܒܐ ܝܗܘܢ ܗܘ 10 ܥܠ 4 ܝܘ. ܐܝ، ܒܣ ܓܡ ܟܡܠܬ ܠܗ، ܓܡ ܩܛܥܬ ܠܗ ܟܠܗ. ܗܢܝ ܟܝܒܚ ܡܢܘܛܬ ܠܗ ܚܕ ܥܠ 4، ܒܣ ܐܚܢܐ ܠܐ ܓܡ ܢܘܛܝܢܐ، ܟܡ ܢܘܛܝܢܐ 10 ܥܠ 4، ܒܣ ܩܛܥܝܢܐ ܠܢ ܐܪܒܥܘ ܘܐܫܬܘ. ܓܕܥܢܘ ܠܥܢܝ ܕܬ ܒܡܫܝܚܘ ܠܘ ܬܟܪܝܠܟܘܢ ܡܠܢ ܐܫܬܘ ܥܡ ܫܒܥܘ ܟܘܢ 13. ܘܐܣܝܘ ܟܬܠܗ ܙܡܪܬܐ ܥܬܝܩܬܘ ܒܠܟܐ ܣܡܘܠܗ ܝܘܡܐ ܘܢܘܝܫ ܚܒܪܘ ܚܒܝܒ ܡܪܘܠܢ، ܠܘܟ ܒܠܚܘܕܘܟ. ܝܘܡܐ ܒܥܪܘܒܬܐ ܕܝ ܙܩܝܦܘܬܘ، ܡܢܘ ܣܡܘܠܗ ܐܡܪ ܒܠܟܐ ܒܝ ܦܛܪܐ. ܠܘܟ ܒܠܚܘܕܘܟ ܗܬܐ ܫܒܥܘ ܘܐܫܬܘ ܝܘ. ܒܣ جليل ܘܢܘܫܝ هواة ܒܝ موسيقى وكذا، ܛܩ ܘܛܝܩ ܘܕܘܡ ܘܕܘܡ ܬܟ ܡܕܒܪܘܢ، ܒܣ ܗܘ ܒܠܟܐ ܒܘ ܪܚܫܘ ܝܘ ܟܝܬܘ ܡܕܐ ܡܝ ܡܫܘܚܬܘ. ܕܘ ܫܪܘܪܐ ܗܘܟܐ ܝܘ. ܝܥܢܝ ܟܝܒܢ ܕܡܝܢܐ إرهاص ܩܡܘܝܘ، ܒܣ ܐܘ ريتم مختلف. ܦܟܚܘܙܬ ܐܘ ܙܡܘܪܘ ܠܐ ܟܒ ܕܟܬܐ، ܐܘ ܕܝܘܩܘ ܠܐ ܟܒ ܕܟܬܘ ܡܢ ܢܘܫܝ هواة ܟܡܓܪܒܝ ܣܝܡܝ ܡܕܐ. ܒܣ ܡܐ حتى ܡܕܐ ܒܝܪܥܘ. ܐܬܝܢܘ ܠܕܟܬܘ ܐܚܪܬܘ، ܟܠܢ ܟܬܒܠܢ ܗܪܟܐ، تمام. ܟܠܝ ܟܬܒܐ ܠܝ ܫܒܥܘ ܥܡ ܐܫܬܘ 13، ܒܣ ܗܘܟܐ ܟܪܝܘ. ܟܬܒܢܘ ܠܚܕ ܐܡܢܘܪܘ ܪܒܘ ܘܡܘܣܝܩܘܪܐ ܒܝܚ ܐܢܘ ܚܙܝܬܐ ܕܝ ܡܕܐ ܓܠܒܐ ܟܬܠܗ ܡܘܗܒܬܘ ܪܒܬܘ. ܓܘܪܓ ܟܟܢ ܟܠܝܢܐ ܕܟܪܚܡܝܢܐ ܠܗ ܘܟܡܥܙܝܢܐ ܠܗ، ܘܐܢܘ ܟܬܠܗ ܐܝܩܘܪܘ ܓܒܝ ܕܟܬܘ ܓܠܒܐ ܕܘܢܝܬ. 1971 ܩܐܡ ܣܡܠܗ ܗܢܘ ܟܪܘܚܡ ܠܗ ܚܠܝܒܝ. ܟܕܥܝܢܐ ܓܘܪܓ ܟܟܢ ܗܘ ܘܥܠܝܡ̈ܐ ܟܠܗ ܓܘܙܦ ܩܪܐ ܠܗ ܒܘ مركز ثقافي ܒܝܬܘ ܕܝ ܡܪܕܘܬܘ، ܣܡܚܐ ܣܝܘ ܕܒܒܝ ܓܒܪܝܠ ܐܣܥܕ. ܣܡܠܗ ܟܪܘܚܡ ܠܗ ܚܠܝܒܝ، ܒܣ ܡܕܠܗ ريتم ܥܪܒܘܝܘ ܐܫܡܗ نواخت، ܘنواخت ܗܢܘ ܫܒܥܘ ܝܘ. ܬܠܘܬܘ ܘܐܪܒܥܘ، okay؟ ܬܠܘܬܘ ܘܐܪܒܥܘ، ܝܥܢܝ ܬܠܘܬܘ ܡܢܝܘ ܟܕܥܝܬܘ ܬܠܘܬܘ ܟܘܢ فالس. ܘܐܢ ܐܪܒܥܘ ܟܘܢ وحدة ܕܟܬܫܝ ܐܪܒܥܘ. فنانين ܐܡ ܡܘܣܝܩܘܪ̈ܐ ܟܕܥܝ ܡܘܕܥܘܢܘܬܬܐ، ܟܠܝܢ ܛܡܘ. ܒܬܪ ܡܢܐ ܬܠܘܬ ܣܢܝ ܐܪܒܥܐ ܐܫܬܝ ܩܐܡ، ܒܬܠܘܬܘ ܫܒܥܘ ܣܡܠܗ ܗܫ ܐܘܢܘ ܙܥܘܪܘ. ܐܕܡܪܠܢ ܥܒܕܐ ܒܘ ܫܒܬܐ ܐܡܪܠܢ ܛܘܒܐ ܝܘܢ ܠܥܒܕܝ ܛܘܒܐ، ܥܝܢܝ ܪܬܡܝܘ، ܒܣ ܐܘ وحدات زمنية ܟܡܚܬܠܦܝ، ܠܬܢܝ ܟܕ ܚܕܘܕܐ، ܘܩܛܘܥܐ ܝܢܐ ܩܕ ܩܛܥܝܢܐ ܠܡܚܕܘܕܐ. ܕܝܢܐ ܩܕ ܚܟܣܘ مونتاج ܠܘ فيلم، ܘܩܘܝܣ ܡܪܟܐ، ܘܩܘܝܣ ܡܪܟܐ، ܘܟܡܥܪܘ ܡܕܐ ܒܓܘ ܕܝ ܣܪܛܐ. ܗܫ ܐܘܢ ܙܥܘܪܐ ܟܚܙܝܢܐ 5 ܥܡ 5:10، ܒܣ ܛܘܒܐ ܝܘܢ ܠܥܒܕܝ ܛܘܒܐ ܡܩܝ ܐܡܪܠܢ، 4 ܥܡ 6 ܟܘܢ 10، ܐܘܥܕܐ. ܠܐ ܒܟܘܝܘ ܬܡܐ ܣܡܠܗ ܐܢܐ ܒܪܐܝ ܕܝ ܡܕܐ ܓܠܒܐ ܪܒܐ ܒتاريخ ܕܘ ܥܡܝܕܢ، ܦܬܚ ܠܗ ܐܘ ܟܬܒܐ ܕسليم الحلم ܘܦܩ ܠܗ إيقاع ܐܫܡܗ نواخت هندي، ܕܟܬܝܘ 16. ܝܥܢܝ 5 ܘ4 ܘ3 ܘ4. ܟܘܢ ܡܩܐ ܟܘܢ 16. ܝܥܢܝ ܐܢܐ ܒܚܙܝ ܬܝܕܝ ܒܠܟܐ مجمع ܕܐܡܠܚܢܐ ܕܐ عرب ܟܠܗ ܒܠܟܐ ܩܕܪܝ ܣܝܡܝ ܠܗ. ܐܝ ܕܪܘ ܡܪܟܒ ܠܗ ܘܒܪܢܘܫܢܘ ܘلحن ܫܦܝܪܘ ܘمقام ܠمقام ܕܝ ܓܠܒܐ. ܘܡܩܐ ܗܘܐ ܥܡܪܗ 26 ܫܢ̈ܐ ܓܩ ܟܬܒܗ. ܠܐ ܒܟܘܝܘ ܐܡܪܠܢ ܗܪܟܐ. طبعا، ܗܢܝ ܒܠ ܓܒܟ ܝܘ. ܒܣ ܫܒܩܘܢܘ ܡܚܬܢܘ ܠܗ ܘܒܢܝܢܘ ܒܣ ܕܡܢܘܟܘܢ ܩܥܪܬܘ 5 4 3 4. ܘܗܘ ܙܟܝܟܐ ܡܓܝܠܗ ܒܕܡܐ ܕܒܬܟܬ ܡܘ original ܕܝܕܗ. ܐܘܟܝ، ܡܣܓܝܠܝ ܥܡ ܚܒܪܝܢܐ، ܓܒܝ ܡܣܘ. ܒܣ ܗܘܟܐ ܦܠܩܐ ܕܚܙܝܢܐ ܡܩܐ ܝܘܢܘ. ܡܩܡܕ ܗܢܝܒܠ، ܡܩܡܕ ܡܥܒܕܬ ܠܗ. ܡܩܡܕ ܡܥܒܕܬ ܠܗ ܗܢܝܒܠ. ܒܣ ܗܕܐ ܕܡܫܝܠܗ ܠܝ، ܘܚܒܪܘ ܐܒܪܗܡ. ܟܝܬܘ ܡܢܝܗ، ܒܠܟܐ ܡܫܝܠܝ نقلا ܠܐܘ ܚܒܝ ܡܢܚܬ ܐܢܝ إيقاعات ܠܐܢܘ ܟܠܘܙܡ ܕܥܪܝܢ. ܦܟܝܬܘ ܚܡܢܝܗ 16 ܝܘ ܐܘܣܝܘ. ܒܣ ܡܢܚܬ ܠܘܟ ܪܝܬܡ، ܠܐ ܡܢܚܬ ܠܘܟ ܪܝܬܡ. ܒܣ ܐܘ ܒܢܘ ܗܝܕܐ 16 ܝܘ. ܐܢ 16 ܐܢܟ، ܗܢܝܒܠ، ܟܪܘܟܘ ممكن ܡܪܟܒܝܢܐ ܥܠܗ ܪܝܬܡܢܘ. ܐܘܟܝ؟ ܒܣ ܐܚܢܐ ܟܒܐ ܡܚܬܝܢܐ ܐܘ وحدات زمنية. ܟܒܐ ܡܥܒܕܬ ܒܣ ܓܘܒܢܢܘ ܠܗ ܡܓܪܒܢܘ. ܗܐ؟ ܓܪܒ. ܟܥܒܕ. ܐܫܘ ܠܗ ܟܒܐ ܒܬܪ ܟܠܝ ܚܪܬܘ ܬܪܝܢܐ ܚܒܪܘܢܐ. ܐܘܟܝ؟ ܠܐ. ܠܐ. ܒܣ ܕܒܝܢܐ ܠܗ ܡܬܠܘ ܢܥܝܡܘ. ܒܣ ܚܡܫ ܩܛܝܢܘܬܘ. ܝܣܬܐ ܟܒܢ ܕܘܡܝܢܐ ܒܣ ܕܝ ܐܘܟܝ. ܐܘܟܝ. ܠܐ، ܠܐ، ܐܘܟܝ. ܐܘܟܝ. ܡܪ. ܗܝ ܟܙܘ. ܗܐ؟ ܬܕܘ ܥܒܪܝܢܐ 3 ܥܠ، ܫܪܚܢܐ ܬܕܘ ܥܒܪܝܢܐ، معلش. ܬܕܘ ܥܒܪܝܢܐ 3 ܥܠ 3، ܐܘܟܝ. ܡܕܥܪܐ ܡܝ ܩܡܝܬܘ ܒܣ ܬܥܪ. ܒܣ ܡܕܥܪ. ܠܝܫ ܡܪܝܢܐ ܕܝ. ܡܥܪ. ܬܪܝ، ܬܠܘܬܐ، ܐܪܒܥܐ، ܚܡܫܐ، ܐܫܬܐ. ܡܕܥܪ ܡܝ ܩܡܝܬܘ ܐܫ. ܡܕܥܪ ܡܝ ܩܡܝܬܘ. ܡܕܥܪ ܡܝ ܩܡܝܬܘ. ܗܢܝ ܟܒܘܢ 16 حركات، ܚܡܫܐ. ܬܠܘܬܐ، ܐܪܒܥܐ، ܚܡܫܐ، ܐܫܬܐ، ܬܡܢܝܐ، ܬܫܥܐ، 10. ܚܕ، ܬܪܝ، ܬܠܘܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ، ܬܡܢܝܐ، ܬܫܥܐ، 10. ܚܕ، ܬܪܝ، ܬܠܘܬܐ، ܐܪܒܥܐ، ܚܡܫܐ، ܐܫܬܐ. ܚܕ، ܬܪܝ، ܬܠܘܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ، ܬܡܢܝܐ، ܬܫܥܐ، 10. ܚܕ، ܬܪܝ، ܬܠܘܬܐ، ܐܪܒܥܐ، ܚܡܫܐ، ܐܫܬܐ. Stop. ܒܣ، stop. إذن ܒܢܐ ܠܝ 10 ܘܐܫܬܐ ܟܘܢ 16. ܒܣ ܕܒܝܢܘ ܝܥܢܝ ܐܝ ܡܘܗܒܬܘ ܕܘ ܒܪܢܘܫܢܐ ܡܩܪܒܬܘ ܝܘ. ܘܗܬܡ 5 ܫܢ̈ܐ ܣܡܘܠܝ ܠܘ ܓܒܝ ܘܚܨܠܝ ܚܝܘܨܐ ܥܠܗ ܒܙܘܪܝܐ. ܒܣ ܚܙܝܬܘ ܡܩܐ ܫܦܝܪܬܘ ܟܦܪܩܘ ܡܘܬ ܡܘܢܝ ܕܪܓܐ ܒܝܢ ܡܕܐ ܕܡܣܓܠ ܠܗ ܒ75 ܘܗܪܟܐ ܡܢܕܝ ܝܘ ܩܘ ܫܦܝܪܘ، ܒܣ موسيقى ܝܘ. ܒܣ ܕܒܝܢܘܟܘ ܐܘ ܪܝܬܡ ܡܩܐ ܟܬܠܗ ܩܝܡܐ ܘܐܝ ܩܝܢܬܘ ܡܩܐ ܟܬܠܗ ܩܝܡܐ ܘܡܩܐ ܟܬܠܗ ܢܚܢܐ ܡܫܚܘܬܘ. ܟܒܘܟ ܡܟܡܠܬ ܗܢܝܒܠ، ܐܡܪܠܢ ܬܕܘ ܥܒܪܝܢܐ 3 ܥܠ 3، ܐܒܥܝ ܣܡܝܠܗ ܡܨܡܘܕܝ ܪܒܐ ܒܣ ܠܪܟܝ ܝܘ، ܘܕܓܛܝ ܕܐ ܐܘܦܪ ܐܘܢܐ ܕܝܕܐ، 3 ܘ3 ܘ3 ܟܘܝܘ 9، 9 ܥܠ 4، ܝܥܢܝ 3. ܠܐ، ܠܐ، ܡܠܦܘܢܐ ܡܝ ܩܨܩ. ܠܩܨܩ ܕܐ، ܗܘ 5 ܘ4، ܒܣ ܗܬܝ ܘܕܓܛܝ ܕܐ 3، 3، 3. إيقاع ܓܘܪ ܟܟܢ. ܬܕܘ ܥܒܪܝܢܐ. خلص. ܝܥܢܝ 3 ܝܘ. 3 ܝܘ. 3، 3، 3، ܟܘܢ 9. ܐܘܟܝ، ܟܡܠܝܢܐ. ܒܬܪ ܟܐ ܫܪܚܢܘ. ܟܘܝ، لأنه ܕܓܛܝ ܕܐ فالس ܝܘ ܒܣ 3، ܡܙܘܪܬ 3. ܐܝ. ܗܐ؟ ܠܐ، ܠܐ، 9 ܥܠ 4، 9 ܥܠ 4. 9 ܥܠ 4. ܒܣ ܟܝܬܘ 9 ܥܠ 8 ܐܩܣܩ، ܝܥܢܝ أعرج ܝܘ. ܗܢܐ ܙܐ أعرج، ܒܣ ܠܐ ܟܐ أعرج. 3، 3، 3، 3 فالسات، ܒܣ ܡܢ ܠܐܪܒܥܐ ܟܥܒܪܐ ܬܠܘܓܠ. ܘغالباً ܡܚܪܒܛܝܐ ܒܝܗ. كمل. ܗܢܝܒܠ. ܚܒܝܒܐ ܡܝܩܪܐ، ܟܬܠܢ ܥܕܘܠ ܐܝ ܩܨܬ ܕܘ ܪܘܥܘ، ܕܨܪܝܥܘ ܒܪܝܬܘ ܥܠ موضوع ܕܘ ܪܘܥܘ. ܘܪܘܥܢܘ غالباً طبعاً ܒܘܟܬܘ ܕالموسيقى السورية عبر التاريخ، ܡܪܠܢ موسيقار ܓܒܪܝܠ أسعد، ܝܥܢܝ، ܣܡܠܗ ܡܕܐ ܕܩܕܪ ܐܡܬܐ ܐܘ ܣܠܡ ܐܟܕܘܝ ܘܒܒܠܘܝ ܘܐܡ ܕܘܢܝ ܥܬܝܩܐ، ܘܐܒܥ ܥܣܘܝ ܒܣ مقارنات، ܝܥܢܝ comparison ܚܕ ܡܕܐ ܕܡܪܠܝ ܒܩܡܝܬܘܢ. إنه ܐܝ موسيقى ܡܢܝܘ ܝܘ، ܡܪܠܢ 7، 8، ܝܥܢܝ، ܕܪ̈ܓܐ ܝܢܐ، ܘܟܠܗ vibration، ܘܟܠܗ mathematic ܝܘ. ܒܓܘ ܕܝ موسيقى، ܐܝܢܐ ܩܕ ܐܬܝܢܐ ܡܕܝܢܐ ܐܠ ܪܘܥܢܝ، ܐܠ ܪܘܥܢܝ ܟܬܐ ܩܝܡܐ ܪܒܬܘ ܓܒܝܢܐ ܐܚܢܐ ܚܕ ܡܕܢܚܘܝܐ، ܚܕ شرقيين. ܣܘܪܝܘܝܐ، ܡܕܢܚܘܝܐ، ܥܪܒ، ܐܬܘܪܟܘܝܐ. ܐܬܝ ܗܢܘ باخ ܚܙܐ ܠܗ إنه ܐܘ توزيع موسيقي، ܐܘ orchestration غالباً صعبة ܒܡܘܣܝܩܐ ܕܐܘܪܘܦܐ، ܡܩܡ 300 ܫܢ̈ܐ. ܡܩܕ ܟܣܘܝ ܡܠܟܘ توزيع موسيقي. ܩܐܡ ܓܒܝܪ ܕܡܝܠ ܐܘ ܪܘܥܘ ܕܘ ܩܘܠܘ ܕܟܬܫܝ ܐܚܢܐ ܓܒܝܢܐ ܒܘ ܣܘܪܝܘܝܘ، ܒܘ ܥܪܒܝ، ܒܘ ܬܘܪܟܝ، ܒܘ ܝܘܢܘܝܘ، ܬܠܠܗ ܡܝܚܘܠܘ ܘܣܡܠܗ عملية فيزيائية. ܘܟܬܠܗ، ܟܡܝܠܗ well-tempered clavier، ܝܥܢܝ السلم المعدل. ܣܡܠܗ مقطوعة ما بين 1717، 1722 ܒܘܢܢܘ. ܘܥܠ ܝܫܐ ܬܣܬܐ ܕܐܬܘܢ ܒܬܪ ܡܢܝ ܚܕ جوزيف هايدن، موزارت، بيتهوفن، فاغنر، ܐܡ ܡܠܦܘܢ̈ܐ ܕܐܘܪܘܦܐ ܟܠܗ ܥܒܕܗ ܘܡܣܗܠܢ ܐܝ عملية ܕܘ هارموني، ܕܘ توزيع، ܝܥܢܝ ܡܚܬܝܢܐ ܩܘܠܐ ܚܕܘܕ، ܕܘ ܡܝ ܨܘܠ ܕܘ ܡܬܠܘ. ܡܬܠܘ ܟܒܝܢܘ، ܡܬܠܘ. ܦܣܡܠܗ ܐܘ ܡܝܕܢܘ، ܘܐܘ ܡܝܕܢܘ ܡܛܝܠܢ ܡܪܠܢ ܐܘ diatonic ܟܬܫܘ ܫܒܥܘ ܩܘܠܐ ܕܘ ܪܝ ܡܝ ܦܐ ܨܘܠ ܠܐ ܣܝ، ܕܟܚܙܝܢܐ ܠܗ ܒܘ ܚܘܪܘ ܕܘ ܒܝܢܘ، ܘܕܟܚܙܝܢܐ ܐܗ ܚܡܫܘ ܟܘܡ̈ܐ، ܕܡܕܝܢܐ ܐܗ ܚܡܫܘ ܚܘܪ̈ܐ ܘܐܗ ܚܡܫܘ ܟܘܡ̈ܐ، ܟܘܢ ܐܘ ܣܠܡܢܘ ܕܟܚܙܝܢܐ diatonic، ܐܝܫ ܐܗ بروفيسور ܟܡܝܫ ܡܩܡ ܡܫܝܚܘ موجودة ܡܡ ܝܘܡܘܬܐ ܕܐܢܐ ܐܟܕܘܝܐ، ܚܕ ܡܕܐ ܚܙܝܠܢ ܗܪܟܐ. Quarter tones، ܥܕܘ ܫܪܚ ܠܝ ܡܝܕܢܘ، ܗܐ، 1932، طبعاً ܥܪܒ ܟܬܘܐ غلبة ܓܒܝܐ ܟܠ ܕܟܬܘ، ܟܬ ܓܒܝܐ موسيقى locale محلية، عراقية، السوريين ܡܕܐ، مغاربة ܡܕܐ، ܘܟܠ ܡܕܐ ܡܕܐ، ܘܐܬܘܪܟ ܡܕܐ ܚܪܝܢܘ. ܒܬܪ 32 ܣܡܗ conférence ܪܒܘ ܒقاهرة، ܘܡܒܠܫܐ ܕܡܦܬܟܪܝ إنه ܡܢܢ ܚܙܠܗ ܟܠܗ ܟܬܐ ܪܣܬ، ܒܣ ܐܘ ܪܣܬ ܕܟܬܝܘ ܒܘ عراق، ܠܐ ܟܝܘ ܕܘ ܪܣܬ ܕܟܬܝܘ ܒمصر. ܘܐܘ ܪܣܬ ܕܟܬܝܘ ܕܡܝܢܐ ܒلبنان ܘܒسوريا، ܠܐ ܟܝܘ ܕܘ ܪܣܬ ܕܟܬܝܘ ܒܘ مغرب. ܘܕܟܬܝܘ ܒܢܐ ܬܪܘܬܐ ܕܥܪܒ، ܠܐ ܟܫܘ ܒܕ ܐܬܘܪܟ. ܐܘ فرق ܡܢܝܘ ܫܒܥܘ ܕܪܓܐ ܝܘ. ܒܣ ܐܗ ܫܒܥܘ ܕܪ̈ܓܢܝ ܟܠ ܚܕ شكل ܝܘ، ܚܕ ܡܝܢܐ ܡܬܠܘ، ܟܕ ܒܝܢܘ ܠܟܘ ܡܬܠܘ. ܝܥܢܝ ܕܡܬ مثلاً ܪܕܝܬܘ، ܚܒܘܫܘ، ܛܪܥܘ، ܠܟܘ ܕܥܡܢ ܫܒܥܘ ܡܕܘܢ̈ܐ ܟܬܝ، ܒܣ ܟܠ ܚܕ ܡܕܐ ܝܘ. ܗܢܘ ܙܐ ܥܝܢܝ ܡܕܐ ܓܒܝ، ܒܣ ܟܫܡܥܬ إنه ܗܢܝ ܐܘ رقم ܕ7 ܟܡܚܝܕܐ ܥܡ ܚܕܘܕܐ. أوكي؟ ܦܐ ܐܡ ܡܘܣܝܩܘܪ̈ܢܝ ܐܪܒܝ ܟܝ ܒܙܟܪܢ ܡܢܝ رؤوف يكتبي، ܟܬܒܐ حاج صبحي إيزجي، ܗܢܝ ܡܠܦܘܢܐ ܪܒܝ ܡܢ سوريا، ܐܙܐ علي الدرويش، ܘܡܠܦܘܢܐ محمد القبانجي، ܐܙܐ ܟܡܬܠ ܐܘ ܩܘܠܘ عراقي ܒܩܘܠܐ ܒمقامات ܘܒܫܟܠܢܘ ܟܡܝ ܙܐ ܡܘܦܩ ܠܗ مقام اللامي هو ܟܡܝ ܡܘܦܩ ܠܗ. ܒܫܟܠܢܘ ܚܕ ܡܕܐ ܕܟܚܙܝܢܐ. 1976 ܢܦܩ ܘܗܬܐ ܡܢ ܝܫܡܐ ܐܢܟܝܠ ܡܪܝ دكتوراه ܒܘ ܫܘܬܘ ܫܓܠܘܠܝܫ ܘܐܣܝܘ. ܗܬܐ ܡܝܫܐ ܕܢܫܬܝ، ܕܝܠܟ ܡܦܬܟܪܘ إنه ܡܘܦܩܘ ܡܕܐ ܥܬܝܩܘ، ܡܪܠܢ ܐܝ قيثارة سومرية، ܟܠ ܡܕܐ ܕܟܬܠܗ ܒܒܠܘܝܘ. ܦܥܒܕܗ غلبة، غلبة، ܘܡܘܦܩܗ ܡܐ ܐܪܡܙܢܝ ܕܟܡܝܠܢ cuneiform ܒܐܢܓܠܝܙܝ. ܡܘܦܩܗ ܐܡ ܕܘܢܢܝ ܟܠܗ، ܘܡܒܠܫܗ ܡܘܦܩܝ ܟܠ ܡܕܐ ܕܟܬܠܗ، ܡܘܐܙܠ ܠܘ بروفيسور ܕܐܡܪܝܟܐ ܟܠܗ ܕܐܫܡܗ ريتشارد كراكر ܒجامعة بركلي، ܘܛܡܘ ܡܘܦܩܗ ܟܘܦܝܐ ܡܘ ܩܝܬܘܪܢܘ. ܠܝܫ ܕܥܒܕ ܠܗ ܥܠܗ ܘܣܝܘ ܕܚܙܝܠܢ ܡܚܘܝܠܗ ܒܨܘܪܬܘ. ܦܣܡܗ موديل ܒܝܢܗ ܘܡܒܠܫܗ، ܝܥܢܝ، ܟܡܦܟܪܝ إنه ܐܝ ܕܪܒܘܢ ܐܩܝܢܘܬܘ ܡܡܝܩܡ ܒܫܟܠܢܘ، ܡܩܢܗ ܐܪܘܚܩܐ ܒܝܢܘ ܬܝ ܝܚܠ ܡܕܐ ܕܟܚܙܝܢܐ. ܒܣ إنه ܟܒܥܢܐ ܕܡܢܘ ܟܝܬܘ ܗܢ ܢܘܫܝ ܟܡܦܬܟܪܝ إنه ܟܡܝܠܝܬܘ ܣܠܡ ܐܟܕܝ ܘܡܝܕܢܘ ܦܘܕܘ ܝܘ. ܚܙܝܢܐ ܐܡ ܕܘܢܢܝ ܟܠܗ ܡܚܬܢ̈ܐ ܘܡܚܬܘ ܝܘ ܒܘܟܬܘܢܘ ܗܢܘ ܐܫܡܗ. ܚܙܝܢܐ archaeology، ܐܕܝܬ musicology، ܕܟܚܙܝܢܐ the Near East، ܘܡܝܕܢܘ. ܗܢܘ ܟܚܙܝܢܐ ܟܠܗ ܡܬܒܬܘ ܝܘ ܗܢܘ British Museum، ܗܢܘ ܠܘܢܘ ܟܬܘܠܝ. ܟܠ ܡܕܐ ܗܪܟܐ ܝܘ، ܒܬ جامعات ܟܝܬܘ 30 ܒܪܘܦܣܘܪܝܐ ܒܒܪܝܬܘ، ܘܟܠܘܩܢ ܟܠܢܐ ܩܐ ܡܪܠܢ ܡܬܐ ܐܝܩܘܢܝܐ. ܘܟܡܫܓܘܠܝ ܥܠ ܐܝ موسيقى ܥܬܝܩܬܘ ܕܘ ܡܕܢܚܘ ܟܠܗ ܓܘܢܝ ܐܝܬܘ ܡܝܢܐ، ܡܪܠܢ ܐܝ ܣܒܠܬܘ ܐܟܕܝܬܘ ܒܒܠܝܬܘ. ܡܕܐ ܚܪܘܝܘ، ܐܬܝܢܐ ܠܪܟܝ ܠܐ quartets، أوكي، ܟܝ ܒܪܢ ܠܐܬܐ ܙܐ. ܐܬܘܪܟ ܥܒܕܗ ܐܢ ܐܪܡܢܘܝܐ ܐܝܘܢܐ، خاصة ܐܝܐ ܘܢܘܝ ܒܢܘܬܝ، ܐܢ ܢܪܡܢܘܝ ܫܒܩܘܢܘ غلبة. ܒܢܘܬܝ ܡܐܩܡ 1000 ܫܢ̈ܐ ܟܬܒܠܢ ܚܕ ܡܘܣܝܩܘ ܪܒܐ ܐܫܡܗ فارابي، محمد بن نصر طورخان الفارابي، ܡܢ فاراب ܡܢ ܬܘܪܟܡܢܣܬܢ ܘعايش ܒܒܓܕܕ ܘܣܡܠܗ ܟܬܒܐ ܡܐܩܡ 1000 ܫܢ̈ܐ ܘܓܒܝ ܟܬܒܐ ܚܠܝܡܘܝܘ. ܗܢܘ طبعا ܥܒܕܐ عليه ܘمفتخري ܒܘܗ ܐܬܪܟ. ܒܬܪ ܟܐ ܐܬܝ ܡܢܗ ܚܕ صفي الدين أرموي، ܒܬܪ ܟܐ ܐܬܢܐ ܩܕ محتللܗ ܐܢ ܐܬܪ̈ܘܬܐ ܕܥܪܒ، 1453، ܡܕܝ ܩܣܛܢܛܝܢܝ ܘܣܡܘܠܢ ܐܝܣܛܢܒܘܠ ܘܐܬܢ ܐܢ ܐܪ̈ܡܘܢܢܝ ܘܐܝܐ ܘܢܘܝ ܘܟܝܟܐ ܕܗܕܘܝܐ ܣܝܘܡܐ ܕܢܐ ܦܩܐܡ ܚܕܕܐ ܐܘ ܣܠܡܢܘ ܐܘ ܐܘ ܪܚܩܢܘ ܕܡܝܢܐ ما بين ܐܘ ܕܘ ܘܐܘ ܪܝ. ܦܟܝܬܘ ܐܘ ܪܚܩܢܘ، ܪܚܩܘ ܟܡܝܠܘܝܘ، ܕܟܬܝܘ ܟܡܝܠܐ 9 ܟܡ، ܐܘ ܥܝܪܝܕܐ 9 ܟܡ. ܐܘܟܝ؟ ܦܡܪܗ ܐܘ ܪܚܩܘ ܟܡܝܠܘ ܐܫܡܗ بعد طنيني. طنينين، ܛܡ ܣܣ، ܡܘܕܘܠܝ ܡܘܬܪܟܘ، ܝܠܗ ܟܬܘܝ ܓܒܝ ܐܘ ܚܪܝ، ܕܟܬܝܘ 9 ܥܠ 9 ܟܡ. büyük مجنب، ܝܥܢܝ ܐܘ ܡܓܢܒܘ ܪܒܘ، ܝܥܢܝ ܐܘ ܪܘܥܘ ܥܠܘܝܘ ܕܟܐ مستعملܝ ܠܗ ܒܘܪܣܬ. ܐܘ ܡܝ ܪܘܥܘ، ܕܟܕܬ إنه ܗܢܘ ܪܘܥܘ ܬܘܪܟܝܘ، مستعمل ܝܘܕ. ܠܐ ܠܬܚܬ ܡܢܗ 5 ܥܠ 9، ܕܟܬܝܘ ܐܘ بيمول ܕܟܕܥܝܢܐ ܠܗ، ܒܣ ܟܝܟܐ ܥܠܗ ܡܢܗ ܒܟܘܡܐ، باقية، ܝܥܢܝ بقية ܡܕ ܕܦܐܫ، ܘܒܘܫܟܠܢܘ eksik، بقية ܝܥܢܝ ܐܝ بقية ܢܚܬܘ، ܒܘܫܟܠܢܘ. ܗܢܝ ܐܡ ܕܘܢܢܝ ܡܪܠܢ ܗܘܚܢܐ، ܒܝܢ ܓܒܢܐ ܕܣܘܪܝܐ ܘܕܠܒܢܢ ܘܕܥܝܪܩ ܘܕܘܫܟܠܢܘ ܟܢܦܠܝ ܐܪ ܪܘܥܐ ܓܒܢܐ ما بين ܕܢܫܬܘ ܘܕܫܒܥܘ. مصر ܘܪܘܥܬܐ ܢܚܘܬܘ ܝܘ ܟܝܟܐ مزعج ܝܘ. مثلܘ ܟܒܝܢܘ. ܝܥܢܝ إنه ܟܒܝܢܘ ممكن ܕܘܝ ܐܘ سلم نظيف ܘܒܣܝܡܘ ܒܚܙܝ ܕܐܝܕܝ ܐܘ عراقي غلبة ܟܐܣܘ ܝܘ ܘܐܣܘܪܝܢ عتيقة ܘܠܒܢܢܝ غلبة ܒܣܝܡܘ ܝܘ ܫܠܬܐ ܘܐܗܕܘܝ ܕܐܝܣܪܐܝܠ. ܘغير ܡܢ ܐܝܙܐ إنه ܟܪܚܡܢܘ ܐܕ ܬܘܪܟܘܝܐ ܙܐ غلبة ܒܣܝܡܘ، وإن كان ܟܬܝ ܢܟܪ ܕܐ ܬܘܪܟܘܝܐ ܫܒܩܘܢܘ. طبعا ܕܝܕܢ ܡܕܐ عتيق، ܒܣ ܐܚܢܢ ܐܣܘܪܝܐ ܦܝܫܝܢܐ ܒܓܘ ܕܝ ܥܕܬܘ ܠܐ ܦܐܫ ܓܒܢܐ ܠܘ آلات ܠܘ ܡܕܐ غير ܡܙܡܘܪܘ ܟܕܡܪܠܗ ܐܒܘܢ، ܘܚܒܪܐ ܙܡܘܪܘܬܘ غلبة ܪܚܡܠܝ ܡܢܗ، ܒܫܪܘܪ ܗܘܚܐ ܝܘ، ܘمثابت ܠܗ ܥܕܘ ܒܘܫ ܫܠܬܘ ܕܟܐܡܪ، ܘܟܠ ܩܘܠ ܙܡܪ. ܐܕܝܐ ܟܠ ܙܢܝ ܙܡܪ إنه ܡܛܥܡܘ ܝܘ. ܟܬܠܢ ܡܕܢܘ ܒܣ ܐܘ عيبܘ، ܐܘ ܥܕܘ 20 30 ܫܢ̈ܐ ܩܕ ܚܙܝܠܢ ܟܠܢܐ ܗܘܝܢܐ نهضة ܘܗܘܝ ܩܝܡܬܘ ܓܒܢܐ، ܦܐܫ ܟܒܥܝܢܐ ܥܒܕܝܢܐ ܠܝ موسيقى ܘܣܝܡܝܢܐ ܘܟܠ ܡܕܐ ܡܫܬܝܢܐ ܡܚܕܘܕܐ ܘܟܠ ܚܕ ܡܢܢܐ ܡܚܝܠܐ ܒܘܗ ܢܟܘܐ ܘܒܘܫܟܠܢܘ. سماعي راست، ܛܛ يوسف أفندي، Turkish Armenian style. ܟܝܒܐ ܡܬܐ ܬܢܝ ܒܠ ܡܫܡܥܬ ܡܕܐ، ܐܬܪܐ فرق ܒܐ. ܐܬܪܐ. ܐܝ، ܗܢܘ ܪܣܬ ܝܘ، ܒܣ موديل ܬܘܪܟܝ ܝܘ. ܐܝ. طبعا. ܠܟ ܒܥܢܐ ܐܘܣܝ ܥܠܘܝܘ ܠܝ ܚܪܝܬܘ ܡܝ ܥܠܘܝܘ. ܐܘܟܝ. ܗܢܘ ܐܘ موديل عربي ܝܘ. غلبة عم صباح فخري ܟܫܡܥܝܢܐ ܗܘܠܗ ܒܘܫܟܠܢܘ. ܗܢܘ ܚܕ ܐܪܡܢܘܝܘ ܐܫܡܗ ܛܛܝܘܣ ܐܣܟܪܓܝܢ. ܐܘܟܝ. ܟܚܙܝܢܐ ܐܢܝ ܡܩܐ فرق ܒܝܢ ܬܝܒܐ. ܟܚܙܝܢܐ نفس ܕܘ ܡܕܐ ܝܘ، ܚܕܪܕܝܬܘ نفس ܕܝܕܐ ܝܘ، ܗܬܐ ܐܪܒܥܘ ܕܘܠܒܐ، ܗܬܐ ܐܪܒܥܘ ܕܘܠܒܐ، ܗܬܐ ܕܡܝܢܐ مثلا فولفو ܝܘ، ܕܡܝܢܐ ܗܬܐ مرسيدس ܝܘ، ܒܣ ܐܪܒܥܘ ܕܘܠܒܐ، ܗܘܚܐ ܘܗܘܚܐ. ܐܘܟܝ؟ ܗܢܘ ܡܕܐ ܕܣܡܠܢ ܫܡܥܝܢܐ ܠܗ. ܐܪܟܐ ܢܩܐ ܡܪܠܢ ܩܕܡܘܝܘ ܒܝܬ ܡܪܗ ܐܚܘܪܘܢܐ، ܝܕܝܥܘ ܩܕܡܘܝܘ ܬܪܝܘܢ ܬܠܝܬܘܝܘ ܡܕܐ ܕܟܡܥܕܠܗ ܡܪܠܢ ܐܚܘܪܘܢܐ ܘܡܕܐ. طبعا ܥܒܕܠܗ ܥܠܗ ܡ50 ܫܢ̈ܐ ܡܘܣܝܩܘܪܘ ܓܒܪܝܠ ܐܣܥܕ ܩܕܡܘܝܘ ܬܪܝܘܢ ܬܠܝܬܘܝܘ ܪܒܝܥܘܝܘ ܚܡܝܫܘܝܘ ܫܬܝܬܘܝܘ ܫܒܝܥܘܝܘ ܬܡܝܢܘܝܘ، ܡܪܠܢ ܐܚܢܢ ܟܡܗܡܠܢ ܐܘ رقم. ܘܟܝܬܘ ܕܥܢܘ ܢܩܚܪܬܘ ܠفيثاغورس، ܐܡܪ the whole world is a scale and number. ܒܪܝܬܘ ܟܠܗ هي عبارة عن سلم ܘܢܡܪܐ. ܐܕܝܐ ܡܐ ܟܚܙܝܢܐ ܐܘ digital، ܟܚܙܝܢܐ ܐܘ كمبيوتر ܟܠܗ ܒܢ أرقام. حتى ܐܝ موسيقى ܒܢ أرقام. ܟܝܬܘ ܗܢ ܡܢܘ ܫܝ ܓܡܝܕܝ ܐܩܠܘܦܐ ܘܩܕܡܝ ܗܢܘ ܠܐ ܟܘܟܕܝ. ܝܘ ܟܒܥܬ ܘܐܥܢܘ ܝܠܘ ܩܛܠܘ ܕܘܢܘ ܛܘܪܘ. ܐܩܛܪܐ ܝܥܢܝ ܕܘ ܥܡܕܢ ܟܪܚܝ ܢܩܬ ܥܠܡ ܕܘܢܐ ܟܒܥܝ. ܐܚܢܢ ܟܒܥܝܢܐ ܠܡܕܐ ܡܝ ܗܘܐ، ܝܥܢܝ ܡܝ ܥܠܩܝܢܐ ܒܘܗ، ܒܣ ܕܘܠܢ ܟܬܠܢ أساس موسيقى ܘܡܕܐ ܘܡܕܢܘ. ܘܟܝܬܘ إثباتات ܘܟܠܘܙܡ ܥܒܕܝܢܐ ܥܠܝܗ. ܚܙܝܢܐ ܡܕܐ ܕܟܘܬܐ. ܗܘ ܡܘܣܘ. طيب. ܡܕܐ ܚܪܘܝܘ، ܡܠܦܘܢܝܬܘ ܡܠܠܝ ܕܡܟܡܢܘ. ܡܕܐ ܚܪܘܝܘ بالنسبة ܠܫܢܝ، ܩܕܪܢܐ ܒܣ ܣܡܢܐ ܬܠܘܬܘ كاسيتات ܒܘ ܣܘܝܕ، ܝܥܢܝ غلبة ܥܣܩܘܐ. ܒܣ ܐܒܥܢܘ ܕܬܢܘ ܠܕܘܟܬܘ، ܕܚܙܐ ܠܝ ܚܘܪܘܢܐ غلبة ܒܓܘ ܕ100 ܫܢ̈ܐ، ܟܠ ܚܕ ܡܕܠܗ اختصاص، ܙܡܘܪܐ، ܡܘܣܝܩܘܪܐ ܡܕܐ. ܟܠܝܢܘܣ ܚܘܪܘ ܓܘܪܓ ܟܟܢ، ܡܛܝ، ܣܡܠܗ ܡܘܫܚܘܬܘ غلبة ܫܦܝܪܐ. ܒܣ ܐܝܢܐ ܩܕ ܡܦܬܟܠܝ ܣܡܢܘ ܪܚܢܐ، ܒܫܪܘܪܐ ܡܢܘ ܡܩܕ ܣܡܢܘ ܒܠܟܝ ܠܟ ܒܥܢܘ ܕܥܒܪܢܘ تنافس ܥܡ ܐܘ ܢܣܢܢܐ ܐܘ ܪܒܐ ܓܘܪ ܟܟܢ، ܘܠܐ تنافس ܥܡ ܐܡ ܡܠܦܢ̈ܐ ܕܣܡܐ ܡܕܐ، ܡܦܬܟܠܝ ܡܕܐ ܗܘܡܣܐ. ܐܘ ܗܘܡܣܢܐ ܣܒܩܐ ܠܗ ܒܘܐ ܐܡ ܡܠܚܢܘܢ̈ܐ ܕܥܪ ܡܟܕ عبد الوهاب ܘفريد الأطرش ورياض السنباطي، ܐܡ ܡܠܦܢܢ̈ܐ ܥܠ 50 ܫܢ̈ܐ ܕܡܚܝܕܐ ܐܥ ܥܪܒ ܟܠܗ ܒܘ مزاجܬܐ، ܒܘ ذوقܬܐ، ܘܟܠܗ ܗܘܢ ܡܘ خليج ܘمحيط تقريبًا ܟܕ ܚܕܘܕܐ، ܡܘ سلم ܘܟܠ ܡܕܐ. ܦܡܦܬܟܠܝ ܡܕܐ إنه شكل أوبريت، أوبريت ܡܕܐ غربيو. ܡܥܒܪ ܠܗ فريد الأطرش، عبد الوهاب، ܟܠܢܐ شامعينا ܡܕܘܢܢܝ، ܟܣܝܡܝ مثلًا موال، مارش ܓܒܗ، ܟܝܟܐ ܕܡܫܚ، إيقاع شعبي ܡܕܘܢܐ ܡܠܝܡܢ، ܗܘܢ ܗܘܡܣܐ. ܐܫܬܘ ܡܫܬܓܠܢܐ ܥܡ ܚܒܪ̈ܘܢܐ، ܥܡ ܐܘ دانيال، ܥܡ ܐܘ شمعون، ܚܒܪ̈ܘܢܐ ܟܠܝܬܝ ܗܘܝܐ. ܟܝܒܢ ܣܝܡܝܢܐ، ܒܣ ܚܕ ܡܘܝܐ جرأة ܘجسارة، ܩܘܕܪ ܡܘܛܐ. ܒܚܕܘܬ ܡܘܢܝ ܟܬܠܝ ܚܒܪܐ ܐܫܡܗ سنحاريب سادو، ܟܬܒܐ ܡܝܡܪܐ، ܡܫܓܥ ܠܝ ܦܫܟܘܬܐ ܡܝܡܪܐ. ܣܡ ܠܝ ܐܘܟܐ ܐܬܝܢܐ ܠܐܬܪܐ ܢܘܟܪܝܐ، ܒܬܪ 30 ܫܢ̈ܐ ܦܝܩܐ ܒܣܘܪܝܐ ܬܝܒܐ. ܒܬܪ ܡܢܐ فترة ܒ3 ܫܢ̈ܐ ܣܡ ܠܝ ܐܪܒܥܐ ܐܚܪ̈ܢܐ. ܣܡ ܠܝ ܬܠܬܐ ܠܡܠܦܢܐ ܕܢܚܐ ܕܚܘ ܕܘܫܡܐ ܡܘܙܠܬܐ ܕܟܘܦܪ ܘܟܡܨܥܐ ܠܘ ܙܒܢܐ، ܒܠܟܐ ܫܡܥܝܬܘ ܠܗ ܟܠܝܟܘ، ܘܣܡ ܠܝ ܠܚܕܐ ܐܫܡܗ ܬܘܬܒܐ، The Immigrant، يعني المهاجر، ܘܣܡ ܠܝ ܠܚܕܐ ܐܫܡܗ ܥܡܐ ܙܪܝܩܐ، الشتات، ܥܡܐ ܕܢ ܕܡܒܪܒܙ، ܘܚܕܐ ܠܐܘܡܘܪܐ ܓܘܪ شمعون ܕܟܬܝܘ ܐܫܡܗ ܚܘܝܘܕܐ. ܗܢܝ ܥܘܕܘ ܚܬܐ ܣܡܝ ܠܝ، ܡܣܓܠܝ ܒܢܬܝܐ ܐܝܩܐ ܥܬܝܩܬܐ ܕܐܬܝܢܐ ܠܐܬܪܐ ܢܘܟܪܝܐ ܡܢ ܬܫܥܝܬܐ ܕܥܡܐ، ܘܥܘܕܘ ܗܢܝ ܫܬܐ ܫܬܐ ܦܠܓܐ ܡܬܡ ܠܝ ܐܝ ܡܘܙܠܬܐ 24 ܩܛܝܢܘܬܐ. ܕܘܐ ܙܒܢܐ ܒܬܪ ܡܢܝ إن شاء الله ܟܡܫܡܥܢܐ ܠܟܘ ܒܣ ܦܠܓܐ ܕܡܝ ܟܣܡܐ ܠܝ ܡܛܝ ܠܝ ܥܡܝ كورال ܘܙܡܪܝܘܬܐ ܘܐܢܐ ܥܡܝ ܡܕܐ ܕܩܛܝܢܐ 24 ܩܛܝܢܘܬܐ ܡܝ ܙܡܪܬܬܐ ܓܠܒܐ صعبܐ ܝܘ ܐܗ ܗܘܡܣܐ ܒܣ ܟܡܫܓܥܢܐ ܚܒܪ̈ܘܢܝ ܘܐܚܢܘܢܝ ܐܡ ܡܠܚܢܘܢ̈ܐ ܐܡ ܙܡܘܪ̈ܐ ܟܠܝܟܘ ܕܥܘܕܝܢܐ ܒܓܘ ܕܐܗ ܗܘܡܣܐ. ܠܛܥܝܢܐ إنه ܐܚܢܐ ܟܬܠܢ ܗܘܡܣܐ ܕܓܠܓܡܫ. ܘܡܝܕܢܐ ܓܠܒܐ ܡܕܐ ܐܘܠܨܘܝܘ، ܐܗ ܦܘܪܣ ܟܬܐ ܐܝ شاهنامة، ܐܗ ܝܘܢܘܝܐ ܟܬܐ ܗܘܡܝܪܘܣ، ܡܬܠܐ ܟܒܝܢܘ. حتى ܐܢ أوبرات، ܐܝ أوبرا ܘܬܢ ܥܡܝܕܐ أوبريت. ܦܟܠܙܡ ܐܚܢܐ ܥܘܕܝܢܐ. إنه ܒܣ ܟܒܥܢܐ ܕܒܝܢܐ مثلًا، ܗܬܐ مثلًا ܕܡܝܢܐ ܕܚܘܝܘܕܐ، مثلًا ܓܘܪ شمعون. ܡܠܢ ܗܬܐ ܛܘܒܐ ܗܢ ܥܒܕܝ ܛܘܒܐ ܣܡܘܠܢ، ܟܬܠܢ ܗܬܐ ܚܘܝܘܕܐ، ܟܬܠܢ ܗܪܟܐ ܥܡܐ ܙܪܝܩܐ ܡܬܠܐ ܗܬܐ، ܕܢܚܐ ܕܚܘ. طبعًا ܓܠܒܐ ܝܥܢܝ ܒܣ إنه ܟܡܚܝܢܐ ܠܟܘ ܡܕܐ ܕܩܕܪܢܐ، ܒܘ ܫܟܠܢܐ، ܟܬܠܝ ܐܝ ܡܘܙܠܬܐ ܒܢܘܛܐ ܒܕܟܬܐ ܚܪܝܬܐ ܝܘ، ܥܡܢ ܣܘܪܝܐ ܙܪܝܩܐ، ܥܡܐ ܙܪܝܩܐ. ܛܠܒܢܐ ܫܒܩܢܐ ܓܠܒܐ، ܒܣ ܗܘܠ ܗܪܟܐ، طبعًا ܡܡܠܝ ܕܝ ܝܪܝܟܐ ܝܘ، ناقص ܡܪܘܥܐ ܕܪܘܥܐ ܕܝܫܓܠܐ ܡܫܓܠܝ، ܘܡܠܙ ܠܝ ܓܠܒܐ ܛܠܒܢܐ ܫܒܩܢܐ، ܘܬܘܕܝ ܠܫܡܘܥܬܟܘ. ܟܘܒܐ ܡܝܩܪܐ ܐܦܪܝܡ. ܕܢܝܐܠ. ܘܩܕܡܐ ܟܡܝܢܐ ܠܗ ܒܝܬܝ، ܐܘܟܝ. ܘܒܝܬܝ ܩܝ ܟܡܝܢܐ ܠܗ ܝܓܐ، ܐܘ ܐܘܬܪܝ ܠܗ ܚܘܣܝܢ ܕܘܓܐ، ܐܘܟܝ، ܗܝ ܬܡܐ ܦܫܝܛܐ. ܕܡܝܢܐ ܡܬܠܐ ܟܬܝ ܫܘܠܐ ܕܝܪܟ. ܘܡܩܡ ܩܡܘ ܘܩܕܡܘ ܒܝܬ ܘܝܓܐ، ܗܝܘ ܚܕ. ܕܬܪܝ، ܪܒܝܥܘ ܪܣܬ، ܟܪܓܗ. ܝܥܢܝ ܗܘ ܡܩܡ ܕܢܐ، ܐܘܟܝ. ܘܕܚܡܫܐ ܚܡܝܫܐ ܐܘܓ، ܦܢܓܗ. ܗܢܐ ܬܠܬܢܝ ܟܘܒܥܢܐ ܕܕܢܢ ܐܫܡܘ، فرصة، ܝܥܢܝ، ܣܡܬ ܥܡ ܐܘܟܝ، ܒܕ ܬܦܘܢܘ ܠܐ؟ ܐܘܟܝ، ܐܢܐ ܒܘ ܫܘܬܐ ܐܡܪ ܠܝ ܐܚܢܐ ܟܒܥܝܢܐ ܥܢܘܐ ܘܠܐ ܩܛܠܘ ܠܗܘܢ ܕܘܢ ܛܘܪܘ. ܐܚܢܐ ܐܡܪ ܠܢ ܒܘ ܫܘܬܐ ܐܡܪ ܠܗ ܦܝܬܓܘܪܣ، ܐܡܪ ܠܗ the whole world is a scale and number. إذن ܐܚܢܐ ܡܘ ܟܬܠܢ ܗܪܟܐ، ܟܬܠܢ numbers، ܟܬܠܢ ܗܪܟܐ أرقام، ܒܣ ܓܘ ܕܘܢ ܕܢܘ ܡܪ̈ܢܐ ܡܟܝܬܘ، ܟܝܬܘ مقامات. ܟܠ ܥܡܐ ܟܬܠܢ مقام. ܠܘ ܝܢܐ ܩܕ ܕܡܝܢܐ ܥܘܕ مثلًا، ܕܡܝܢܐ ܝܓܐ ܒܘ عربي ܟܕܥܝܢܐ ܟܠܝܢܐ، إنه ܝܓܐ ܗܘ ܐܘ صول ܬܚܬܘ ܕܘ عود ܝܘ. ܐܘܟܝ؟ ܘܐܘ صول ܡܢܝܘ ܪܣܬ ܝܘ. ܒܘ عربي ܪܣܬ ܝܘ. ܚܒܪ̈ܘܢܝ ܟܕܥܝ ܡܕܢܘ. ܒܣ ܐܚܢܐ ܓܒܝܢܐ ܒܝܬܝ ܝܘ. ܣܡܝ ܐܒܐ ܐܢܐ ܒܘܬܝܕܢ ܕܝܥܝܬܘ ܣܡܝ، ܓܡܠܚܝܢܐ ܥܠܝܗ. ܬܢܝ، ܟܠܝ ܟܝܟܐ، ܨܒܪ ܥܠܝ، ܐܚܘܢ ܨܒܪ ܥܠܝ. ܕܥܢܐ ܠܘܟ ܢܩܚܪܬܐ the whole world is scale and number. ܠܙܡ ܕܝܕܥܬ إنه ܟܝܬܘ أرقام ܒܚܘܠܘ. ܒܣ ܟܝܬܘ ܡܪܕܘܬܐ ܪܟܝܘ ܐܘ ܚܕ ܩܡܘܝܐ ܒܝܬܝ ܝܘ، ܘܕܬܪܝ ܙܐ ܒܝܬ. ܒܣ ܡܢܝܘ ܒܝܬ ܚܘܣܝܢܝ. ܝܥܢܝ ܟܬܠܢ ܬܪܝ ܪܘܥܐ، ܐܘ ܡܝ ܪܘܥܐ ܝܘ، ܘܐܘ ܣܝ، ܐܘ ܣܝ ܒܡܠ، ܗܘ ܙܐ. ܗܬܝ. ܓܒܝܢܐ ܚܘܣܝܢܝ ܠܝܬ غير ܡܝ ܪܘܥܐ ܒܣ. ܡܪܚ ܠܝ ܒܘܠܘܟ. ܐܚܢܐ ܟܝ ܓܒܝܢܐ ܟܝܬ ܐܒܐ ܡܝ ܪܘܥܐ ܒܣ. ܒܘ ܫܘܬܐ ܡܡܪ ܠܝ ܬܣܪ ܐܟܘܪܕ ܐܡ ܕܘܢܢܝ ܦܢܕܠ، ܡܪ ܠܝ ܠܟܘ ܡܕܢܘ، ܟܬܠܢ ܐܚܢܐ ܐܘ system ܕܢ جناس، ܕܘ ܓܢܣܐ، ܟܬܝܘ ܐܪܒܥܐ ܩܘܠܐ. جنس ܒܣ. ܐܝ، ܟܠܝ ܟܝܟܐ، genus ܚܒܪܐ ܝܘܢܝܐ ܝܘ، ܠܐ ܟܒܥܢܐ ܡܥܓܙܢܐ ܝܬܝ، إنه ܩܕܢܘ ܣܦܪܐ ܡܬܢ ܥܡܝܟܘ. ܒܣ ܐܘ ܚܒܪܐ genus، جنس، ܘܡܢܗ جنس، يعني ܐܪܒܥܐ ܩܘܠ̈ܐ ܐܘ ܚܡܫܐ ܩܘܠ̈ܐ ܟܡܝܠܗ عقد، ܐܘܟܝ؟ ܐܚܢܐ ܓܒܝܢܐ، ܒܣ ܐܚܢܐ ܗܘܝ ܐܡܪܕܘܬܐ ܗܘܩܐ صافي ܒܘܫ ܟܠܢܐ ܘܗܘܩܐ ܐܚܢܐ ܟܡܝܕܝܢܐ ܠܗ. ܩܝ ܐܢܐ ܐܬܪ̈ܘܬܐ ܕܬܘܪܟ ܘܕܥܪܒ ܗܢܐ ܟܬܐ ܡܠܝܘܢ̈ܐ ܡܠܝܪ̈ܬܐ، ܐܚܢܐ ܐܬܢ ܠܘ ܡܠܝܘܢ̈ܐ ܘܠܘ ܡܠܝܪ̈ܬܐ، ܣܝܡܝܢܐ ܟܠܢܐ ܩܐ conference ܚܕܢܐ ܘܕܥܘܕܝܢܐ ܘܡܥܡܪܝܢܐ ܐܝ ܡܘܣܝܩܝ ܕܢ، ܒܣ ܐܝܢܐ ܩܕ ܗܘܐ ܠܢ ܡܕܢܐ ܟܠܢܐ ܩܐ ܐܝܕܐ ܥܠ ܐܝܕܐ، كتف ܠكتف، ܟܝܡܢ ܣܝܡܝܢܐ ܡܕܐ ܪܒܐ، ܒܣ ܟܬܠܢ ܡܕܐ ܐܚܢܐ. ܟܬܠܢ ܐܫܪ ܫܟ ܡܛܢ ܗܠܘ ܐܟܐ ܕܘ ܠܘܒܒܠܘܝܐ. ܡܢ ܛܡܐ ܟܠܘܙܡ ܐܚܢܐ ܡܦܨܚܝܢܐ ܘܡܟܡܠܝܢܐ، لأنه ܐܢ ܫܡܢ̈ܐ حاضر ܝܢܐ، ܘܗܘܩܐ ܒܘܫ ܟܠܢܐ ܟܝܡܢ ܡܟܡܠܝܢܐ ܘܡܛܝܢܐ ܠܗ ܒܕܘ ܥܡܐ. ܙܘ ܢܥܝܡܘ، ܩܝ ܟܡܨܪܝܢܐ ܐܒ ܡܩܡ̈ܐ ܕܢ، ܘܩܕ ܡܘ ܬܪܝܘܢ ܘܬܠܝܬܘܝܐ. ܩܝ ܟܡܨܪܝܢܐ ܢܐ ܥܡ مقامات ܕܥܪܒ ܘܥܡ ܦܘܪܣ؟ ܥܪܒ ܒܘܬܪ ܐܚܢܐ ܠܘ أساس. ܐܝ، ܐܚܢܐ ܥܪܒ ܒܘܬܪ ܡܢܢ ܐܬܢ، ܝܐ ܒܣ ܐܚܢܐ ܠܘ أساس. ܐܝ، ܡܢ ܩܝ ܡܪ ܠܝ. ܐܚܢܐ ܟܡܝܢܐ ܩܕ ܡܘܝܐ ܒܝܬܝ. ܗܬ، ܥܘܕܘ ܒܘܫܘܬܘ، ܥܘܕܘ ܒܘܫܘܬܘ، ܡܢ ܡܪ ܠܗ ܙܘܕܐ ܩܢܗ ܗܘܝܐ؟ ܠܘ ܡܪ ܠܗ ܐܒܘܢܐ ܙܘܕܐ ܩܢܗ ܗܘܝܐ؟ ܡܠܦܘܢܘ، ܟܕܘܬܐ ܒܝܬܝ ܬܠܘܬܐ ܫܟܠ̈ܐ، ܟܕܘܬܐ ܒܩܕܡܘܝܐ، ܘܟܕܘܬܐ ܒܬܪܝܘܢܐ، ܘܟܕܘܬܐ ܒܫܬܝܬܘܝܐ ܐܣܬܐ ܒܝܬܝ. تمام، ܒܣ ܥܓܡܝܘ. تمام، ܒܣ ܚܘܪ، ܥܘܕܘ ܒܘܫܘܬܘ، ܠܘ ܡܪ ܠܢ ܙܘܕܐ ܩܢܗ ܗܘܝܐ، ܡܢ ܡܪ ܠܗ؟ ܗܬ ܗܘܠܘܟ ܡܬܠܐ ܘܠܐ ܐܒܘܢܐ ܗܘܠܗ؟ ܐܒܘܢܐ. ܐܝ، ܩܝ ܡܪ ܠܗ؟ ܡܪ ܠܗ ܒܝܬܝܘ ܡܕܢܘ. لأنه ܗܢܘ أساس ܓܒܝܢܐ ܝܘ. ܐܘܟܝ، ܒܣ ܗܢܘ ܒܣ ܬܡܐ. ܒܣ ܟܪܝܘ ܡܕܚܠ، ܒܣ ܟܪܝܘ ܚܠܘ. ܩܘܠܘ. ܝܐ. ܟܘܒܢܐ ܕܘܕܢܘ ܩܝܘ ܐܚܢܐ ܒܣ ܒܒܪܝܬܐ ܐܚܢܐ ܒܣ. ܐܝܢܐ ܩܕ ܟܡܝܢܐ ܥܘܕܘ ܟܬܝܘܢܣ ܝܘܠܦܐ ܒܡܢ ܕܐܬܪܐ ܒܝܬܐ ܣܘܚܬܝ ܫܘ ܝܘܠܦܐ ܬܡܐ ܢܩܠܬܐ، ܗܢܐ ܡܐ ܫܡܐ ܫܘ ܟܡܝ، ܟܘܡܢܘ ܡܪ ܩܘܠܘ ܬܠܝܬܘܝܐ، ܡܪ ܩܘܠܘ ܚܡܝܫܘܝܐ. ܟܘ ܩܘܠܘ ܚܡܝܫܘܝܐ ܐܘ ܬܠܝܬܘܝܐ ܕܡܝܢܐ، ܐܘ ܡܬܠܘ ܩܕܡܘܝܐ. ܟܘ ܟܘܡܪܘ ܩܘܠܘ، ܒܘ ܩܕܡܘܝܐ ܠܘ ܟܘ ܩܘܠܘ ܕܡܝܢܐ ܟܬܝܘ ܩܕܡܘܝܐ، ܐܘܢܘ ܡܕܐ ܕܟܘܕܢܘ ܕܡܝܢܐ ܒܝ ܢܘܛܐ ܕܝܠܦܝܢܐ، ܟܠ مقام، ܟܠ بيمول، ܟܠ دييز، ܟܬܠܗ ܐܝ ܢܘܛܐ ܐܝܟܠܗ ܬܕܐ ܐܘ ܕܘܪܟ، ܝܥܢܝ، ܐܝܟܠܗ ܬܕܐ ܬܡܐ ܡܩܡ̈ܐ ܕܗ. ܐܬܝܘ ܩܡ ܬܪܝܣܘ. ܐܚܢܐ ܒܣ ܐܘ ܡܕܢܐ ܐܬܝܘ ܬܪܝܣܘ ܓܒܝܢܐ. ܐܚܘܢ ܚܙܝ. ܟܘܕܢܘ ܕܡܢܐ ܚܡܐ ܝܘܠܦܝܕܝ، ܗܢܘ ܦܘܕܘܝܘ. ܐܚܘܢ. ܒܘܫܘܬܘ. ܒܘܫܘܬܘ ܡܢ ܡܪ ܠܝ ܟܝܬܘ ܟܘܡܬ. ܡܢ ܟܘܕ ܐܡܢܝ ܡܥܢܐ ܟܘܡܐ؟ ܐܝ ܟܘܡܐ ܡܥܢܝܐ ܕܗ فاصلة. ܟܬܠܢ ܐܘ ܝܪܚܢܘ ܕܟܬܝܘ ܬܫܥܐ ܟܘܡܬ. ܗܢܘ ܟܠܘܙܡ ܥܝܪܝܢܐ لأنه ܒܬܪ 2001، ܟܬܝ ܒܨܘܪܘܝ ܬܒܐ ܝܘܣܦ ܒܛܘܪܘ ܡܬܠܦܢ ܠܗ، ܘܚܒܪܐ ܡܬܠܦܢ ܠܗ، ܘܚܒܪܐ ܡܬܠܦܢ ܠܗ، ܢܘܪܝ ܡܬܠܦܢ ܠܗ، ܐܘ ܡܕܢܘ ܟܡܢܩܫܝܢܐ ܠܗ، ܟܒܥܐ ܠܢ ܢܘܫ̈ܐ ܕܝܕܥܬܘܢܐ ܕܡܚܕܕܝܢܐ ܐܘ ܡܕܢܘ ܟܬܠܢ ܗܘܝܐ، ܒܣ ܡܢ ܩܝܘ ܪܘܥܢܘ ܕܟܡܫܝܠܬ ܠܝ ܥܠܗ، ܗܘ ܟܠܘܙܡ ܕܕܥܝܢܐ ܠܗ، ܘܗܘ، ܒܣ ܗܢܝ ܟܡܣܬܥܡܠܝܢܐ ܠܢ، ܗܢܝ ܡܘܓܘܕܝܢܐ ܒܓܘ ܕܝ ܥܝܬܘܢܐ، ܒܣ ܟܠܘܙܡ ܥܘܕܝܢܐ ܥܠ ܐܘ ܬܘܪܝܕܬܐ ܘܡܪܟܙܝܢܐ ܠܗ. ܐܘܟܝ. ܒܣ ܡܠܦܘܢܘ ܐܘ ܬܠܝܬܘܝܐ ܕܝ ܣܝܓܐ، ܥܝܢܝܘ ܡܠܦܘܢܘ ܬܠܝܬܘܝܐ، ܐܘ ܪܘܥܐ، ܐܘ ܓܘܡܐ، ܬܠܝܬܘܝܐ ܥܝܢܝ ܕܣܝܓܐ ܝܘ؟ ܐܝ ܕܪܒܘ؟ ܕܝܕܝܢܐ ܕܘ ܣܘܪܝ ܘܠܐ ܕܘ ܥܪܒܝ ܘܠܐ ܕܘ ܬܘܪܟܝ؟ ܐܕܘ ܬܡܘ ܟܬܝܒܘ ܬܠܝܬܘܝܐ. ܐܝ، ܒܣ ܗܬ ܟܡܫܝܠܬ ܠܝ، ܐܝ، ܣܝܓܐ، ܐܝ. ܟܬܠܗ غير ܓܘܡܐ. ܐܝ. ܐܚܢܐ ܠܬܢܐ ܥܝܢܝ ܓܘܡܐ. ܠܘ، ܠܬܢܐ ܥܝܢܝ، ܠܬܢܐ. تمام، طيب، ܐܝ ܕܪܒܘ ܗܘܝ ܣܝܓܐ ܬܠܝܬܘܝܐ؟ ܚܙܝ ܕܡܢܘ ܚܘܪ. ܟܝܬܘ تصوير، ܡܢ ܝܘ تصوير؟ ܐܫܡܗ transposition، transport. ܒܥܪܒܝ ܡܟܝܢܐ ܠܗ تصوير. إذن ܟܡܨܘܪܝܢܐ ܠܗ ܡܢ ܕܪܓܘ فلاني ܠفلان ܕܪܓܘ. إذا ܟܡܝܢܐ مثلاً ܐܘ ܥܓܡ ܐܘ ܕܘ ماجور ܝܘ، ܡܕܝܢܐ ܡܘ ܣܝ بيمول، ܟܘܐ ܥܫܪܢ. ܗܐ؟ والله ܟܦܗܡܢܐ ܥܠܘܟ. ܐܢܐ ܒܣ ܗܬ ܠܐ ܟܦܗܡܬ ܡܘ ܟܡܢܐ ܠܘܟ. ܟܡܢܐ ܠܘܟ ܐܘ ܡܕܢܘ ܕܟܡܢܐ ܠܘܟ ܐܥܠܗ، ܟܒܥܐ ܠܗ تعيير ܕܪܘܥܐ. ܩܝ ܐܚܢܐ ܝܬܝܒܢ ܐܚܢܐ ܐܪܟܕܝܐ، ܡܐ ܫܘܠܝ ܕܝܟ ܡܫܢܘܟ ܝܘ، ܓܘܘܒ ܠܝ ܩܝ ܝܬܝܒܢ ܥܡ ܚܕܘܕܐ؟ ܗܐ؟ ܠܐ، ܠܐ، ܡܥܝܪܘ ܒܣ ܟܒܥܐ ܠܗ ܫܓܠܘ. ܟܒܥܐ ܠܗ ܫܓܠܘ. ܐܝܕܪ ܡܥܝܪ ܠܗ ܒܐܟ، ܐܝܕܪ ܡܥܝܪ ܠܗ ܒܐܟ. ܘܬܠܐ ܠܗ ܪܘܥܐ، ܟܝ ܒܘܟ ܕܘ ܒܬܦܘܢܐ ܝܢܘ؟ ܒܐܟ، ܐܝܕܪ ܡܥܝܪ ܠܗ ܘܡܝܐ ܠܗ ܪܘܥܘ. ܩܝ ܡܝܐ ܠܗ ܪܘܥܘ ܒܐܟ؟ ܘܩܝ ܦܐܫ ܓܒܝܢܐ ܐܚܢܐ؟ ܘܩܝ ܥܪܒ ܣܡܐ كونفرنسات ܘܐܬܪܟ ܣܝܡܝ، ܘܐܚܢܐ أول كونفرنس ܣܝܡܝܢܐ؟ ܗܘ ܠܝܦܘܢܘܝܘ. ܐܘܢܘ ܒܡܘ ܡܘ ܥܡ ܐܘ ܡܕܐ ܕܟܘܡܪ ܚܒܪܘ ܣܪܕܢܦܠ. ܗܝ ܐܣܬܐ ܟܘܡܪ، ܣܢܝܩܘܝܐ ܝܢܐ ܠܬܘܝܘܬܐ ܓܠܒܐ، ܣܢܝܩܘܝܐ ܝܢܐ ܢܘܫ̈ܐ ܝܕܥܬܘܢܐ، ܠܓܢ، ܣܝܡܝܢܐ ܚܕ ܣܡܠܗ ܝܐ ܒܐܟ، ܝܐ ܣܝܡܝܢܐ ܚܕ ܣܡܠܗ ܥܪܒ، ܘܣܝܡܝܢܐ ܚܕ ܣܡܠܗ ܐܬܘܪܟ. ܒܣ ܐܘܥܕܘ ܡܩܕ ܡܓܓܘܠܝܬܘ، ܡܩܕ ܡܢܩܫܝܢܐ ܐܘܥܕܘ ܠܐ ܒܢ ܨܦܝܢܐ. ܟܝܬ ܦܘܕܐ، ܟܝܬ ܡܕܘܢܐ، ܠܐ، ܟܝܬ ܡܕܘܢܐ، ܠܐ. ܠܐ ܬܣܦܘ، ܥܡ ܐܝܩܘܪܘ، ܠܟܠ ܩܘܣܬܝ. ܐܝܙܐ ܟܘܕܝܢܐ ܐܘ ܩܕܡܘܝܘ ܒܝܬܝܘ، ܐܘ ܒܝܬܝ ܝܓܗܝܘ. ܠܟܝܘ ܐܘ ܝܓܗ ܐܘ ܕܟܘܡ تستعمل ܕܡܝܢܐ ܒܫܘܩܘ ܕܟܘܕܝܢܐ ܠܗ، ܐܝܟܠܗ ܬܕܐ ܐܘ قرار ܕܟܬܡܘ. ܠܟܘ ܚܘܝܩ ܠܢ ܦܐܫ، ܡܐ ܕܟܐ ܟܘܕܝܢܐ ܐܘ ܡܕܢܘ ܬܪܝܣܘ ܕܟܬܐ. ܠܟܘ ܚܘܝܩ ܠܢ ܦܐܫ ܕܡܝܢܐ، ܗܘ ܚܝܘ خلاص ܐܢܐ ܒܘܬܐ ܕܢܐ ܘܚܡܪܐ مشكلة ܠܟܘ. ܬܪܝ ܬܪܡܝܢܐ ܘܬܪܝܣܘ، ܬܪܡܝܢܐ ܒܐܝ ܕܪܒܘܝܘ، ܗܡ ܒܘܢܘ ܩܨܘ ܟܝܬܘ ܟܡܘ ܒܢܘܬܢܐ ܕܫܡܝ، ܒܘܢܘ ܩܨܘ ܕܕܐ ܡܢ ܡܢܝܘ ܕܐܘ ܒܢ ܢܩܗܝ. ܐܘ ܒܢ ܐܢܣܢܐ ܕܡܝܢܐ ܒܘܢܘ ܩܨܘ ܡܕܐ ܕܟܬܐ. ܗܐ ܠܐ ܬܘ ܬܪܝܣܘ ܒܣ ܠܟܘ مستعمل ܬܪܝܣܘ ܒܫܘܩܘ. ܟܢ ܥܕܬܐ، ܟܢ ܝܘܠܦ̈ܐ، ܟܢ ܩܫ̈ܐ، ܠܟܘܕܝ. ܠܝܬ شكوك. ܠܝܬ شكوك. ܐܚܘܢܘ. ܐܚܘܢܘ، ܢܩܚܬܘܟ ܕܥܢ نفس ܫܓܠܝ، ܗܬ ܟܡܟܠܬ ܠܗ ܒܘ مكيال ܕܘ عربي ܘܕܘ تركي. ܗܢܝ دول ܘܐܬܪ̈ܘܬܐ ܟܡܚܬܝ ملايين مليارات ܘܟܬܐ كونفرنسات. ܐܚܢܐ ܟܡܓܪܒܝܢܐ ܣܝܢܐ ܒܣ ܟܬܠܢ ܐܚܢܐ ܫܪܫܘ. ܐܘ ܫܪܫܢܐ ܟܠܘܙܡ ܝܥܝܪ ܐܘ ܣܠܡܢܐ ܓܒܝܢܐ ܘܐܘܪܣ ܟܠܗ ܓܒܝܢܐ ܢܝ ܘܟܡܝܢܐ ܠܗ ܒܥܕܬܘ. ܒܣ ܐܝܢܐ ܩܕ ܟܡܪܐ ܐܘ ܫܡܫܐ ܟܡܪܐ ܗܘܟܐ ܒܪܗ ܚܫܝܕܐ ܒܣܠܛܢܝܕܐ. ܠܐ ܟܡܪܐ بشكل ܕܡܝܢܐ علمي، ܟܬܠܢ ܩܘܠܐ ܓܠܒܐ ܪܒܐ ܚܕ جورج معيلو مثل ܘحسني نجار، ܠܐ ܟܒܥܢܘ ܙܝܢܘ عموقܘ ܒܡܝܕܢܘ، ܒܣ ܐܚܢܐ ܟܬܠܢ ܐܡ ܕܘܢܢܝ ܡܚܬܢܐ ܓܒܝܢܐ ܒܥܕܬܘ ܘܟܒܥܐ ܫܓܠܘ. ܐܢܘ ܡܪܝ ܠܝ ܒܦܪܣ ܚܙܘܐ ܘܡܪܝ ܠܝ بالتليفونات ܘܐܚܘܪܘ ܠܙܐ ܟܡܓܪܒܝ ܟܠ ܚܕ ܡܕܐ ܕܩܘܕܪ ܥܠܗ. ܒܣ ܐܚܢܐ ܓܒܝܢܐ ܗܘܟܐ ܝܪܟܝܘ ܘܩܡܘܝܐ ܒܝܬܝ ܘحسيني ܗܘܟܐ ܢܝ ܗܢܝ. ܘܒܬܪ ܟܐ ܐܚܢܐ ܩܝ ܟܙܢܘ ܗܘܟܐ. ܐܚܢܐ ܐܩܘܠܢܝ ܕܟܬܢܐ موجودين ܓܒܝܢܐ ܡܪܕܘܬܘܢ ܘܟܠܘܙܡ ܡܫܬܒܪܝܢܐ ܒܢܗ. ܒܬܪ ܟܐ ܡܪܠܢ ܐܘ رقم، ܝܥܢܝ ܐܝ ܢܘܡܪܐ ܝܘ أساسية. ܐܝ ܢܘܡܪܐ ܝܘ ܗܝ، ܝܥܢܝ ܐܘ ܢܘܡܪܐ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܒܪܝܬܐ ܟܠܗ ܟܡܠܟܘ ܥܠ ܐܝ ܢܘܡܪܐ. ܩܝ ܥܕܘ ܒܘܨ ܐܢ ܟܬܐ سلم خماسي ܕܚܡܫܘ، pentatonic، ܚܡܫܘ ܝܘ، مثلܘ. ܩܝ ܟܬܐ ܚܡܫܘ، ܩܝ ܠܬܐ ܫܒܥܘ. ܒܘ يابان ܟܬܐ ܚܡܫܘ ܘܫܒܥܘ. ܐܘ تركي ܫܒܥܘ ܝܘ، ܐܘ عربي ܫܒܥܘ ܝܘ، ܐܘ سوريو ܫܒܥܘ، ܬܡܢܝܘ ܝܘ. ܟܝܬܘ ܚܡܫܘ، ܟܝܬܘ ܚܡܫܘ، ܒܣ ܐܢܘ ܠܐ ܟܒܥܢܘ ܥܒܪܢܘ ܐܚܘܢ ܓܠܒܐ عموقܘ ܒܪܡܢܘ ܦܬܠܢܘ. ܬܘܕܝ. ܒܬܟܪܝܘ ܫܦܥ ܐܘ ܙܒܢ ܥܠܝܢܐ. ܐܒܘܢ ܡܠܦܘܢܘ. ܡܠܦܘܢܘ ܣܪܕܢܐ ܦܠ. ܐܚܢܢ، مثلا، ܐܚܢܢ ܒܝܬܝ ܡܪܐ ܠܗ، ܠܐ ܗܘܐ ܢܒܥܬ ܒܝܬܝ ܡܝܠܢ. ܗܐ؟ ܐܢ ܗܘܐ طبقة ܠܝܬ، ܐܠܘ ܡܢ ܪܝ، ܪܝ، ܐܘܟܝ، ܠܝܬ ܦܘܪܫܘܢܘ. ܗܠܐ، ܗܘܠܢ ܬܚܡ ܩܕܡܘܝܐ ܕܪܝܢ ܬܠܝܬܘܝܐ. لو ܒܠܚܘܕ إنه ܗܢܐ ܙܘܕܐ ܩܢܡܠܗ ܒܝܬ مثلا، ܐܢ ܡܕܘܟ ܡܢ ܪܝ، ܐܘ ܡܢ ܕܘ، ܐܘ ܡܢ ܣܝ. ܟܠܗ ܟܡܘ ܟܡܘܬܢܐ. ܟܡܘܬܢܐ. ܬܪܝܣ. ܟܡܘܬ، ܡܐ ܟܡܝܢܐ، ܡܐ ܗܪܟܐ ܡܚܬܝܢܐ ܗܪܟܐ ܕܘܐ ܢܦܣܐ، ܒܣ طبقة. Transport، transport. ܐܡܪܝܢ ܠܗ transport. تصوير، transport، تصوير ܡܠܝܢ. ܐܚܢܢ ܦܘܝܫܝܢܐ مثلا ܒܝܬ ܪܝ، ضروري ܦܘܝܫ ܪܝ. ܟܝܢܐ ܣܝܡܝܢܐ ܒܝܬ ܡܢ ܨܘܠ. ܗܢܘ transport، transposition ܫܡܗ. تصوير بعربي ܐܡܪܝܢ ܠܗ. ܠܐܙܡ مثلا ܒܘܢܝܢܐ ܒܝܬ ܟܡܘ ܟܡܘܝܐ. ܗܢܘ ܠܐܙܡ ܬܟܣܬܐ ܥܠ ܣܒܬ ܘܚܪܝܬܘ ܟܬܘ ܚܛܘܬܐ. ܐܪܒܥܐ ܘܬܠܬܐ، ܬܠܬܐ ܘܐܪܒܥܐ، ܐܪܒܥܐ ܘܬܠܬܐ. So، ܬܘܕܝ ܒܪܟ ܡܪܝ. So، دور ܕنغم. ܛܥܬ. ܡܢ ܡܚܬ ܠܗ ܩܕܡܘܝܐ؟ دقيقة. ܥܕܬܘ. ܝܡܪܚ ܩܕܡܝܐ ܬܪܝܢܐ ܬܠܝܬܝܐ ܪܒܝܥܝܐ ܡܢ ܬܐܪܝܟ ܠ6 ܠ7، مع إنه ܡܨܚ ܐܡܪܚ ܫܒܝܥܝܐ. ܘܬܡܝܢܘܝܐ، ܐܝ. ܒܓܘ ܕܝ ܥܕܬܘ ܣܪܝܬ ܐܪܬܕܘܟܣܝܐ ܟܝܬܘ، ܘܟܬܐ ܫܘܚܠܘܦܐ. ܠܝܬܠܢ جواب ܩܝ ܒܣ. ܠܐ، ܬܡܢܝܘ، ܚܙܝ. ܗܢܐ ܟܘܢ ܟܬܐ 12 ܢܐ، ܒܣ ܒܬܪ ܟܐ ناحيتي ܣܘܢ ܬܡܢܝܘ. ܘܡܝܕܢܘ ܗܘܢ ܬܡܢܝܘ ܟܬܐ ܫܘܚܠܘܦܐ. ܘܗܢܝ ܕܪܓܐ ܢܐ ܟܣܠܩܬ ܒܢܗ. ܐܠܘ ܟܠ ܚܕ ܡܢܝ ܙܐ ܟܝܬܘ ܪܟܝܘܐ ܥܠܗ مقام. ܟܕ ܡܪܠܢ بيات، حسيني، ܘܡܝܕܐ ܕܘܟ ܚܙܝܢܐ ܠܗ. ܐܝ. ܘܐܚܢܝ ܐܬܝܬ ܓܘ مقام ܕعربي، حسيني ܝܠܗ جنس بيات. ܐܝ. ܒܣ ܐܚܢܝ ܓܘ ܥܕܬܐ ܕܝܢ ܝܠܗ حسيني أساسي، ܫܪܫܝܐ. ܐܝ، ܓܒܝܢܐ ܒܥܕܬܘ ܟܫܡܥܝܢܐ ܐܩܘܠܢܝ ܟܠܗ، ܐܝܢܐ ܥܕܬܘ ܕܥܒܪܬ ܡܐ ܥܕܬܘܬܐ ܕܣܘܪܝܐ، ܟܚܘܣ ܐܩܘܠܢܝ ܟܠܗ، ܒܣ ܡܢܝܘ، ܐܝܢܐ ܩܕ ܟܫܡܥܬ ܒܬܠܬܘ ܫܟܠܬ، ܒܩܘܪܘ ܟܫܡܥܬ على شكل ܕܡܝܢܐ موال، ܬܚܫܦܝܘܬܘ، ܦܠܬ ܟܡܐ ܙܝܕ ܚܙܝ ܕܟ ܡܢܩܨ، ܒܣ ܐܝܢܐ ܩܡܬ ܥܡ rythme، ܟܕ ܛܘܒܐ ܝܢ ܥܒܕܝ ܛܘܒܐ، ܐܘ ܟܕ ܡܝܕܐ ܣܡܠܗ ܐܘܣܝܘ، ܒܣ ܕܝܕܝ ܟܕ مثلا ܥܢܝ ܒܡܫܝܚ وغيره ܗܢܝ، ܟܐ ܬܥܡܝ rythme، ܒܣ ܐ rythme ܬܢܝ ܟܠܘܙܡ، ܝܥܢܝ إنه بكل تواضع، ܣܡܢܢ ܡܚܬܘ ܡܢܘܛܢܘܢ ܓܠܒܐ، 500، 1000 ܟܢܘ ܣܡܢܢ ܡܚܬܘ ܘܡܪܟܒܝܢܢ إيقاعات ܚܕܬܐ. ܘܗܢܘ ܡܝܕܐ ܐܘܣܝܘ، ܟܝܬܘ ܕܘܫܚܝ ܡܘܙܝ ܥܝܢܝ ܡܝܕܐ، ܟܝܬ ܒܢܗ ريتمات، ܘܟܝ ܒܢ مقامات. ܡܐ مقامات ܬܢܝ؟ ما في مقام الكرد مو موجود بالعربي. ܐܝ، ܟܝܬܘ ܡܢܝ ܥܒܝܪܝ ܠܝ ܡܪܕܘܬܝܕܢ، ܡܢܝ ܥܒܝܪܝ ܠܝ ثقافتܝܕܢ، ܟܝܬܘ ܡܡܘܫܢܐ، ܒܣ ܐܘ بيات، ܐܘ حجاز، ܟܕ ܐܘ حجاز مثلا ܗܢܘ ܥܬܝܩܘ، ܥܬܝܩܘ ܝܘ، ܚܓܘ ܝܘ. ܠܝܬ ܥܠܗ ܓܓܠܝܐ ܡܝܕܢܘ، مثله ܝܥܢܝ. ܘܕܒܘ ܫܘܬܘ ܡܠܢ مثلا، ܐܘ ܬܠܝܬܘ ܟܝܬܘ ܟܡܝܢܐ ܠܗ ܣܝܓܐ ܐܘ ܫܠܫܬܘ، ܘܟܡܝܠܗ ثالوث، ܘܟܡܝܠܗ ܫܠܘܫ ܒܘ ܥܒܪܘ ܝܘ. ܩܪܝܘ ܘܫܡܥܘ ܝܠܦܘ. نغم. بس لأنه لا تليفون يوم. هيدر ولا تليفون. من مشان؟ مقام الكرد. مقام الكرد. ܟܝܬܘ مقامات ܟܥܒܪܝ، ܟܝܬܘ مقامات ܟܥܒܪܝ، ܒ50 ܫܢ̈ܐ، ܒ100 ܫܢ̈ܐ ܟܥܒܪܝ ܠܝ ܥܝܬܝܕܢ. إذا مقام الكرد هو مقام. ܒܣ ܐܡ مقامات ܥܬܝܩ̈ܐ، ܥܬܝܩ̈ܐ، ܚܕܘ بيات، ܚܕܘ صبا، ܚܕܘ حجاز، ܚܕܘ راست، ܚܕܘ صبا، ܡܠܢ ܗܢܝ ܥܬܝܩ̈ܐ، ܚܕܘ عجم، ܗܢܝ ܥܬܝܩ̈ܐ. ܠܚܘܙ مثلا ܚܕ ܫܡܗ عجم، ܥܢܝ ܕܝ عجم، ܠܘ، ܠܐ ܟܝ عجم. ܒܣ ܡܝܕܝ ܥܬܝܩܘ ܝܘ، ܟܘ ܫܡܗ ܩܕܡܘܝܘ ܬܪܝܢܘ ܬܠܝܬܘܝܘ، ܝܥܢܝ ܚܕ، ܐܬ ܡܘ ܟܒܥܬ مثلا، ܢܩܠܐ عبد الوهاب ܡܫܝܠܗ ܠفريد الأطرش، ܐܡܪ ܝܐ أخي ܗܬ ܡܢ إشارة ܕܘ ܚܬܝܐ ܡܢ يا ريتني أطير لأطير حواليك. ܡܢ ܡܠܐ ܠܗ، ܐܡܪ لا تسأل أصلي وفصلي، إنما أصل الفتى ما قد حصل. إذا ܐܚܢܐ ܩܕ ܐܬܝܢܐ ܠܝ ܚܣܪܬܐ، ܩܕ ܡܘ ܟܡܫܝܠܝܢܐ إنه ܐܘ مقامܢܘ ܐܝܟܘ ܡܛܝ ܘܐܝܟܘ ܐܬܝ ܘܐܝܟܘ. ܡܢ ܕܒܥܬ ܡܚܬ ܫܡܗ. ܡܢ ܕܒܥܬ ܡܚܬ ܫܡܗ. ܒܣ ܐܘ مقامܢܘ ܫܡܗ بيات ܝܘ، ܩܕܡܘܝܘ ܝܘ، ܬܪܝܢܘ ܝܘ، ܐܘ صبا ܫܒܝܥܘܝܘ ܝܘ. بس مقام هذاك اللي كاتب ܐܘ ܚܡܝܫܘܝܘ، ܐܘ ܚܡܝܫܘܝܘ. ܟܬܠܝ ܫܘܚܠܦܬ. ܚܡܝܫܘܝܘ ܡܠܦܢܘ جبريل أسعد، ܟܘܡܚܬ ܠܗ ܠܘ ܒܣ أوج، ܟܘܡܚܬ ܠܗ هزام. هزام ܟܕܥܘܬ ܠܗ. ܝܥܢܝ ܟܠ علومه ܪܘܥܕ ܩܘܢܘ ܟܘܝܘ لا بمول، ܨܝܢܐ ܬܘܪܐ، ܕܘܪܘܢܐ ܬܘܪܐ. So، كمان ܗܢܘ نقوش ܕܡܘܣܝܩܘܪܐ ܝܠܗ، ܡܥܕܙܝܢܐ ܐܚܪܢܐ، ܝܥܢܝ spécial موسيقى ܝܘ، ܟܝܦܐ ܥܠܝܡ̈ܐ ܡܘܣܝܩܘܪܐ ܢܩܠܐ ܥܡ ܚܕܘܕܐ، ܘܟܕܡܪܠܢ، ܝܥܢܝ متفقين، حجاز كار كرد، ܘإذا ܒܘܬ ܣܝܕܐ ܕܣܡܠܢ ܥܡ ܡܠܦܢܘ حبيب، ܟܝܬ حجاز كار كرد، ܘܟܝܬܘ نهاوند، ܕܠܬܢܐ، ܡܚܬܠܢ ܫܡܝܗ ܫܘܚܠܘܦܐ، ܕܠܬܢܐ ܡܘܚܐ ܠܬܡܢܝܘ. ܒܣ ܟܘܙܡܪܝܢܢ. ܟܥܒܪܝ بثقافة ܕܢ. ܘܟܬܠܢ خاصة ܒܩܘ ܪܒܐ ܐܠܘܗܘܝܐ. ܐܘ ܪܒܐ ܐܠܘܗܘܝܐ ܪܡܚ ܠܡܘܓܓܠܢܐ ܠܗ. ܟܠܗ موالاتنا ܟܝܬܒܐ نقوشܘ حجاز كار كرد، ܒܣ ܟܝܬ نهاوند ܐܝܒܗ غلبة. ܘܐܘ نهاوند ܠܬܠܗ ܕܘܟܬܘ ܗܠܟܐ. ܫܕܐ. ܫܘܚܠܘܦܐ ܝܥܢܝ variant. Variation. Ja, ja. Variation. Ja. So, okay. ܬܘܕܝ ܡܠܦܢܘ. حبيبو. ܬܘܕܝ ܣܓܝ. حبيبو. حبيبو.